ܒܫܝܢܐ ܝܬܘܢ ܐܬܝܐ ܗܪ ܐܝܟ ܥܕܬ ܟܠ ܬܠܬܒܫܒܐ، ܫܪܚ ܠܗ ܬܦܩܬܢ ܒܨܠܘܬܐ ܡܪܢܝܬܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܐܡܝܢ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܐܝܟ ܕܝܠܗ ܓܘ ܫܡܝܐ ܘܒܐܪܥܐ. ܗܒܠܢ ܠܚܡܐ ܕܣܢܝܩܘܬܢ ܐܕܝܘܡ ܝܘܡܐ، ܘܫܒܘܩ ܠܢ ܓܢܗ̈ܢ ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܠܥܒܕܢ̈ܐ ܕܓܢܗܐ ܥܠܢ. ܠܐ ܡܥܒܪܬ ܠܢ ܓܘ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܪܒܐ ܨܦܝܝ ܡܢܕܪܫ، ܩܒܘܠܘܟܘܢ ܒܫܝܢܐ ܟܠܘܟܘܢ، ܒܦܪܝܫܘܬܐ ܐܚܘܢܝ ܡܝܩܪܐ ܪܒܝ ܣܡܝܪ، ܐܕܝܘܡ ܕܝܠܗ ܥܡܢ ܠܐܟܐ. ܒܬ ܐܙܠܚ ܠܩܕܡܐ ܐܕܝܘܡ ܗܪ ܒܕܗܝ ܬܫܥܝܬܐ، ܦܝܫܬܐ ܝܠܗ ܟܬܝܒܬܐ ܓܘ ܕܐܗܐ ܟܬܒܘܢܐ، ܕܦܝܫܐ ܝܠܗ ܩܪܝܐ ܬܫܥܝܬܐ ܙܥܘܪܬܐ. ܗܠܒܬ ܐܚܢܢ ܓܘ ܡܬܚܐ ܕܐܢܝ ܫܢ̈ܐ ܪܒܐ ܓܗ̈ܐ ܥܒܝܕܚ ܗܕܟܐ ܬܦܩܝܬ̈ܐ ܠܐܟܐ ܓܘ ܪܘܣܠܬ، ܠܙܒܘܝܬ̈ܐ ܝܢ ܐܡܢ̈ܐ، مواضيع ܦܪ̈ܝܫܐ، ܩܪܝܚ ܓܘ ܟܬܒܐ ܕܦܪܟܣܝܣ ܕܫܠܝܚ̈ܐ، ܚܙܝܚ ܕܐܟܝ ܫܠܝܚ̈ܐ ܕܡܪܢ ܦܪܝܣܐ ܠܗܘܢ ܟܪܣܛܝܢܘܬܐ ܘܐܘܢܓܠܝܘܢ ܩܕܝܫܐ ܡܢ ܒܬܪ ܡܪܢ ܝܫܘܥ ܡܫܝܚܐ ܣܩܠ ܠܫܡܝܐ ܘܫܪܝܪܐ ܪܘܚܐ ܕܩܘܕܫܐ ܥܠܝܗܝ، ܘܐܡܝܪܐ ܝܗܘܐ ܩܬܝܗܝ ܐܙܠܝܬܘܢ ܘܡܫܚܕܝܬܘܢ ܟܠ ܕܘܟܐ ܘܡܥܡܕܝܬܘܢ، ܗܘ ܕܗܡܢ ܘܥܡܕ ܒܬ ܦܪܩ، ܗܘ ܕܠܐ ܗܡܢ ܒܬ ܦܐܫ ܕܝܢܐ. ܚܙܐ ܠܢ ܕܐܟܝ ܗܘܐ ܠܗ ܐܝܢ، ܘܩܪܐ ܠܢ ܪܒܐ ܡܢ ܟܬܒ̈ܐ ܕܣܦܪܝܘܬܐ ܐܬܘܪܝܬܐ ܘܕܪܘܚܢܝܘܬܐ ܕܥܕܬܐ ܕܝܢ، ܕܥܕܬܐ ܕܡܕܢܚܐ، ܓܘ ܡܬܚܐ ܕܐܢܝ 10، 12 ܫܢ̈ܐ. ܟܬܒ̈ܐ ܦܪ̈ܝܫܐ ܦܪ̈ܝܫܐ. ܐܝܐ ܫܢܬܐ ܚܙܐ ܠܝ ܩܕ ܐܗܐ ܟܬܒܐ ܬܦܩ ܠܝ ܒܝܗ، ܝܠܗ ܫܡܗ ܬܫܥܝܬܐ ܙܥܘܪܬܐ، ܕܒܟܬܒܐ ܝܠܗ ܒܘܬ ܐܗܘܠܬ̈ܐ ܘܩܘܡܝܬ̈ܐ ܕܗܘܐ ܠܗܘܢ ܓܘ ܕܪܐ ܕ67، ܝܥܢܝ 500 ܘ600، ܫܢ̈ܐ ܕ500 ܘ600. ܦܝܫܐ ܝܠܗ ܟܬܝܒܐ ܒܠܫܢܐ ܥܬܝܩܐ، ܘܦܝܫܐ ܝܠܗ ܬܘܪܓܡܐ ܠܠܫܢܐ ܚܕܬܐ ܒܝܕ ܚܕ ܫܡܫܐ، ܐܠܗܐ ܡܢܚ ܠܗ، ܡܘܢܝܚܐ ܝܠܗ ܓܘ ܫܝܟܓܘ، ܗܘ ܬܦܝܩܢ ܗܘܐ ܒܝܗ ܓܘ ܚܕ ܡܢ ܚܫܝܬ̈ܝ ܬܡܐ، ܘܝܗܒܐ ܩܬܝ ܐܝܟ ܕܫܢܐ ܐܗܐ ܟܬܒܐ، ܗܘ ܬܘܪܓܡܗ ܠܗ ܠܠܫܢܐ ܚܕܬܐ. ܘܪܒܐ ܣܘܕܢܐ ܟܬܒܐ، ܐܦܢ ܕܪܒܐ ܙܥܘܪܐ ܝܠܗ، ܘܐܝܢܐ ܟܬܒܢܐ ܕܝܗ ܠܝܬܢ، ܠܐ ܝܠܗ ܟܬܝܒܐ ܫܡܗ ܒܥܕܢܗ، ܘܐܚܟܝ ܒܝܕܥܝܐ ܝܘܚ ܪܒܐ ܨܦܝܝ ܩܕ ܝܠܗ ܦܝܫܐ ܟܬܝܒܐ ܓܘ ܕܪܐ ܕ6 ܝܢ 7، ܝܥܢܝ ܒܝܠ ܫܢܬܐ ܕ500 ܠ600 ܡܢ ܒܬܪ ܡܫܝܚܐ ܗܠܒܬ. ܗܡ ܒܟܬܒܐ ܝܠܗ ܒܚܕ ܦܨܠܐ ܪܒܐ ܦܫܝܛܐ ܘܪܒܐ direct، مباشر، ܥܠ ܩܘܡܝܬ̈ܐ ܕܝܢܐ ܗܘܝܐ ܒܝܘܡܢ̈ܐ ܕܝܗ، ܒܝܘܡܢ̈ܐ ܕܗܘ ܐܗܐ ܟܬܒܐ، ܡܘܕܝ ܝܠܗ ܗܘܝܐ ܓܘ ܐܬܪܐ ܘܒܦܪܝܫܘܬܐ ܟܠ ܡܢܕܝ ܕܐܝܬ ܠܗ ܗܘܝܐ ܒܘܫ ܙܘܕܐ ܐܣܘܪܐ ܒܥܕܬܐ ܘܒܡܠܬܐ ܐܬܘܪܝܬܐ ܘܒܥܕܬܐ ܐܬܘܪܝܬܐ. ܘܐܚܢܢ ܩܪܐ ܠܢ ܗܠܒܬ، ܐܢܝ ܟܡܐ ܬܠܬܒܫܒܢ̈ܐ ܡܢܗ، ܡܛܐ ܠܢ ܐܕܝܘܡ ܝܘܡܐ ܠܐܟܐ ܠܕܦܬܐ 82، ܘܒܬ ܩܪܚ ܚܕܟܡܐ ܘܒܬ ܗܡܙܡܚ ܐܝܟ ܥܕܬܢ ܘܒܬ ܡܕܥܚ، ܘܒܬ ܦܫܩܚ ܫܡܢ̈ܐ ܕܐܝܬܢ ܕܝܢܐ ܗܘܝܐ ܓܘܗ، ܕܡܕܝܢܬ̈ܐ، ܕܕܘܟܢ̈ܐ، ܕܡܠܟ̈ܐ، ܕܦܪ̈ܨܘܦܐ، ܕܦܛܪܝܪܟܐ، ܕܐܢܫ̈ܐ ܦܪ̈ܝܫܐ ܦܪ̈ܝܫܐ. ܒܘܬ ܕܐܗܐ ܒܬ ܐܙܠܚ ܠܩܕܡܐ ܒܕܐܗܐ ܩܪܝܬܐ. ܐܚܢܢ ܚܙܐ ܠܢ ܓܘ ܕܪܫܐ ܕܥܒܪܗ ܕܐܟܝ ܥܕܬܐ ܦܝܫܠܗ ܚܕ ܥܕܢܐ ܕܠܐ ܦܛܪܝܪܟܐ ܘܝܗܘܐ ܚܕ ܐܪܟܕܝܩܘܢ ܕܦܝܫܠܗ ܣܝܡܐ ܠܐ ܦܛܪܝܪܟܐ، ܐܚܟܝ ܩܬܘܠܝܩܐ، ܝܥܢܝ ܗܘ ܗܪ ܒܕܪܓܐ ܕܐܪܟܕܝܩܘܢ ܗܘܐ ܠܗ ܗܘ ܡܫܬܐܠܢܐ ܘܡܕܒܪܢܐ ܕܥܕܬܐ ܩܐ ܡܬܚܐ ܕ19 ܫܢ̈ܐ، ܡܢ ܫܢܬܐ 609 ܗܠ ܫܢܬܐ 628، ܘܗܘ ܝܠܗ ܚܕ ܐܢܫܐ ܡܫܡܗܐ ܪܒܐ، ܘܫܡܗ ܝܗܘܐ ܡܪܝ ܐܘܐ، ܡܪܝ ܐܘܐ ܩܬܘܠܝܩܐ، ܠܐ ܦܛܪܝܪܟܐ، ܐܚܟܝ ܩܬܘܠܝܩܐ. ܣܒܒ ܐܝܬܢ ܬܦܘܬ ܒܝܠ ܩܬܘܠܝܩܐ ܘܦܛܪܝܪܟܐ، ܐܝܟ ܕܐܡܪܝ ܓܗܐ ܐܚܪܬܐ ܒܚܫܒܢ، ܩܬܘܠܝܩܐ ܝܠܗ ܚܕ ܚܒܪܐ، ܬܪܘܝ ܚܒܪ̈ܢܐ ܝܢܐ ܝܘܢܝ̈ܐ، ܕܠܫܢܐ ܝܘܢܝܐ، ܠܐ ܝܢܐ ܕܠܫܢܐ ܕܝܢ، ܟܬܘܠܝܩܘܣ ܦܛܪܝܪܟ، ܩܬܘܠܝܩܐ ܡܥܢܝܘܗ ܒܒܐ ܓܘܢܝܐ، أب عام ܠܫܢܐ ܕܥܪܒܝ ܬܢܝ ܝܠܗ. ܝܥܢܝ ܗܘ ܝܠܗ ܐܝܟ ܪܫܐ ܡܫܬܐܠܢܐ ܓܘܢܝܐ ܕܥܕܬܐ. ܘܦܛܪܝܪܟܐ ܝܠܗ ܗܠܒܬ ܝܠܗ ܗܘ ܚܕ ܕܪܓܐ. ܩܬܘܠܝܩܐ ܠܐ ܝܠܗ ܕܪܓܐ، ܩܬܘܠܝܩܐ ܝܠܗ ܐܚܟܝ وظيفة، ܝܠܗ ܚܕ ܫܘܠܐ ܕܥܒܕ ܠܗ ܐܝܟ ܡܕܒܪܢܐ ܕܥܕܬܐ. ܦܛܪܝܪܟܐ ܗܠܒܬ ܝܠܗ ܚܕ ܡܢ ܕܐܢ ܕܪ̈ܓܐ ܕܐܦܣܩܘܦܘܬܐ، ܐܝܬܠܢ ܐܦܣܩܘܦܐ، ܡܝܛܪܦܘܠܝܛܐ، ܦܛܪܝܪܟܐ. ܐܘܦ ܚܒܪܐ ܕܦܛܪܝܪܟܐ ܝܠܗ ܒܠܫܢܐ ܝܘܢܝܐ، ܝܠܗ ܡܢ ܬܪܝ ܚܒܪ̈ܢܐ، ܦܛܪ ܝܥܢܝ ܒܒܐ، ܝܪܟܐ ܝܥܢܝ ܓܘܪܐ، ܒܒܐ ܓܘܪܐ. ܦܐ ܟܐ ܡܦܠܚܝ ܠܗ ܠܐ ܐܚܟܝ ܩܐ ܥܕܬܐ، ܐܝܢܐ ܐܘܦ ܙܐ ܓܘ ܫܘܬܦܐܝܬ ܟܐ ܡܦܠܚܝ ܗܘܘ ܠܗ ܝܘܢܝ̈ܐ، ܩܐ ܛܘܦܣܐ ܚܕ شيخ، ܪܫܐ ܕعشيرة، ܗܘ ܦܛܪܝܪܟܐ ܝܗܘܐ. ܦܐ ܡܥܢܝܐ ܒܒܐ ܓܘܪܐ، ܐܝܡܢ ܕܚܕ، ܐܘܦ ܙܐ ܚܕ ܩܕܡܬܐ ܐܝܬ ܗܘܐ ܚܕ ܒܝܬܘܬܐ ܗܘܝ ܗܘܐ ܠܗ، ܚܕ ܐܢܫܐ ܗܘܝ ܗܘܐ ܠܗ ܪܒܐ ܒܢܘܢ̈ܐ، ܘܐܢܝ ܒܢܘܢ̈ܐ ܟܠ ܗܘܝ ܗܘܘ ܓܒܝܪ̈ܐ، ܘܗܘܝ ܗܘܐ ܠܗܘܢ ܢܘܓ̈ܐ ܘܢܘܓ̈ܐ ܓܒܝܪ̈ܐ، ܘܟܠ ܚܝܝ ܗܘܘ ܓܘ ܚܕ ܒܝܬܐ، ܓܘ ܚܕ ܕܘܟܬܐ. ܐܘܢ ܟܐ ܩܪܝ ܗܘ ܦܛܪܝܪܟܐ ܕܐܢܝ ܝܗܘܐ ܟܠ. ܗܐ، ܡܐܟ ܓܘܪܐ، ܗܐ، ܓܘܪܐ ܕܝܗ ܝܗܘܐ، ܗܘ ܒܒܐ ܒܘܫ ܓܘܪܐ، ܗܘ ܣܒܐ ܒܘܫ ܓܘܪܐ، ܗܘ ܐܢܫܐ ܒܘܫ ܓܘܪܐ ܕܓܘ ܒܝܬܘܬܐ. ܐܝ ܝܠܗ ܡܥܢܝܐ ܕܦܛܪܝܪܟܐ. ܐܝܢܐ ܚܪܬܐ ܦܝܫ ܠܗ ܫܩܝܠܐ ܗܠܒܬ ܡܘܦܠܚܐ ܩܐ ܪܫܢܘܬܐ ܕܥܕܬܐ، ܩܐ ܪܫܐ ܕܥܕܬܐ. ܘܩܐ ܕܐܗܐ ܕܪܓܐ ܕܦܛܪܝܪܟܘܬܐ. ܒܣ ܐܗܐ ܡܪܝ ܐܘܐ ܝܗܘܐ ܕܪܓܗ ܐܪܟܕܝܩܘܢ ܝܗܘܐ، ܩܫܐ ܝܗܘܐ ܝܥܢܝ. ܐܚܟܝ ܦܝܫ ܠܗ 19 ܫܢ̈ܐ، ܣܒܒ ܠܐ ܡܨܝ ܠܗܘܢ، ܠܐ ܫܒܩ ܠܗ ܡܠܟܐ ܚܣܪܘ، ܒܕܐܟܝ ܕܚܙܐ ܠܢ ܒܦܠܢ̈ܐ ܘܦܬܢ̈ܐ ܕܗܘ ܓܒܪܝܠ ܕܫܝܓܪ، ܒܬܟܪܝܬܘܢ ܠܗ؟ ܗܘ ܝܥܩܘܒܝܐ ܓܒܪܝܠ ܫܝܓܪܝܐ، ܕܝܗܘܐ ܚܒܪܐ ܕܡܠܟܐ، ܠܐ ܝܘܚ ܒܝܕܥܝܐ ܩܡܘ ܐܝܬ ܗܘܐ ܠܗ ܚܕܟܡܐ ܡܥܒܕܢܘܬܐ ܟܪ ܠܡܠܟܐ ܚܣܪܘ، ܐܘ ܓܒܪܝܠ ܫܝܓܪ. ܪܒܐ ܓܗ̈ܐ ܐܘܢ ܥܒܕ ܗܘܐ ܚܒܪܗ ܡܠܟܐ ܒܕܐܢܝ ܫܘܠܢ̈ܐ، ܡܢܕܝ ܕܐܝܬ ܗܘܐ ܠܗ ܐܣܘܪܐ ܒܟܪܣܛܝܢ̈ܐ ܕܒܚܝܐ ܝܗܘܘ ܓܘ ܐܬܪܐ ܕܝܗ ܘܓܘ ܐܬܪܐ ܕܦܪ̈ܣܝܐ. ܠܐ ܫܒܩ ܠܗ ܩܕ ܥܒܕܝ ܗܘܘ ܚܕ ܦܛܪܝܪܟܐ ܚܕܬܐ، ܐܘܐ ܦܝܫ ܠܗ ܣܝܡ، ܦܝܫ ܠܗ ܥܘܝܢܐ ܣܝܡܐ ܩܕ ܗܘܐ ܩܐ ܕܐܗܐ ܡܬܚܐ. ܘܚܙܐ ܠܢ ܕܐܟܝ ܚܪܬܐ ܪܒܐ ܦܘܠܚܢܐ ܨܦܝܝ ܥܒܕ ܠܗ ܐܗܐ ܡܪܝ ܐܘܐ، ܘܚܙܐ ܠܢ ܟܠ ܡܢܕܝܢ̈ܐ ܕܗܘܐ ܠܗܘܢ ܚܪܬܐ، ܩܘܡ ܠܗܘܢ ܚܪܬܐ ܕܐܟܝ ܦܝܫ ܠܗ ܣܝܡܐ، ܗܝܓܗ ܒܬܪ ܗܕܟ، ܡܪܝ ܝܫܘܥܝܗܒ. ܐܕܝܘܡ ܒܬ ܐܙܠܚ ܒܬ ܩܪܚ ܒܕܐܗܐ ܫܘܠܐ. ܒܐܡܪܐ ܝܠܗ ܐܝܢܐ ܐܟܠܩܪܨܐ ܒܝܫܐ، ܩܪܢ ܡܩܕܡ ܗܘ paragraph ܕܩܕܡ ܡܢܗ ܩܕ ܚܕܟܡܐ، ܒܐܡܪܐ ܡܢ ܒܬܪ ܚܕ ܡܬܚܐ ܕܙܒܢܐ، ܡܘܝܐ ܠܗ ܝܙܕܝܢ ܚܕ ܨܠܝܒܐ ܕܕܗܒܐ ܡܢܘܩܫܐ ܒܚܕ ܡܢܝܢܐ ܓܘܪܐ ܕܟܐܦ̈ܐ ܛܝܡܢ̈ܐ، ܐܝܟ ܝܩܘܢܕ̈ܐ ܘܡܪ̈ܓܢܝܬܐ ܘܙܡܪܓܕܐ، ܘܓܘ ܒܦܠܓܐ ܕܨܠܝܒܐ ܚܕ ܩܛܥܐ ܡܢ ܩܝܣܐ ܡܪܢܝܐ ܕܙܩܝܦܐ ܕܦܪܘܩܢ ܡܚܝܢܢ ܝܫܘܥ ܡܫܝܚܐ. ܥܡ ܡܢܕܝܢ̈ܐ ܐܚܪ̈ܢܐ ܐܝܟ ܕܫܢܐ ܩܐ ܕܝܪܐ ܒܢܝܫܐ ܕܫܦܪܢܬܗ. ܕܝܪܐ ܕܡܢܝ ܝܗܘܐ ܐܘܐ ܕܝܪܐ؟ ܐܘܐ ܕܝܪܐ ܕܦܝܫܐ ܝܗܘܐ ܒܢܝܐ ܒܝܕ ܡܪܝ ܒܒܝ ܕܐܝܙܠܐ. ܡܪܝ ܒܒܝ، ܐܘܦ ܗܘ ܕܝܗܘܐ ܦܝܫ ܠܗ ܦܛܪܝܪܟܐ ܒܬܪ ܗܕܟ، ܡܪܝ ܒܒܝ ܪܒܐ ܟܐ ܩܪܚ ܠܗ، ܦܝܫܐ ܝܗܘܐ ܒܢܝܐ ܐܗܐ ܕܝܪܐ. ܦܐ ܡܘܝܐ ܠܗ ܐܗܐ ܝܙܕܝܢ. ܝܙܕܝܢ ܡܢܝ ܝܠܗ؟ ܝܙܕܝܢ ܚܙܐ ܠܢ ܐܡܝܪܢ، ܝܗܘܐ ܚܕ ܡܢ، ܐܝܟ ܬܢܚ، ܡܫܬܐܠܢ̈ܐ ܐܝܩܘܢܘܡܝ̈ܐ ܒܥܕܢܗ. ܝܙܕܝܢ ܚܕ ܥܠܡܝܐ ܝܗܘܐ، ܐܘܢ ܒܬܟܪܝܬܘܢ ܟܐ ܫܩܠ ܗܘܐ، ܓܡܥ ܗܘܐ ܠܗ ܟܠ ܡܕܥܬܐ ܝܢ ܣܟܬ ܡܢ ܟܪܣܛܝܢ̈ܐ ܘܝܗܒܠ ܗܘܐ ܩܐ ܡܠܟܐ، ܝܗܒܠ ܗܘܐ ܠܗ ܩܐ ܡܠܟܐ. ܐܝܬܐ ܗܠܒܬ ܡܠܟܐ ܪܒܐ ܡܚܒ ܗܘܐ ܠܗ، ܡܠܟܐ ܚܣܪܘ، ܡܠܟܐ ܦܪܣܝܐ ܝܗܘܐ، ܠܐ ܝܗܘܐ ܡܫܝܚܝܐ، ܣܓܕܢ ܨܢܡ. ܐܗܐ ܝܙܕܝܢ ܐܝܬܐ ܝܥܒܕ، ܚܕ ܐܢܫܐ ܪܒܐ ܡܪܐ ܕܡܨܝܬܐ ܝܗܘܐ ܙܘܙܢܝܬܐ. ܐܗܐ ܡܘܝܐ ܠܗ ܚܕ ܕܫܢܐ ܦܫܟܫ ܩܐ ܕܐܗܐ ܕܝܪܐ. ܒܕܐܗܐ ܦܨܠܐ ܓܘ ܐܕܝ ܒܚܙܚ ܐܘܐ ܙܩܝܦܐ ܕܡܪܢ ܗܘܐ ܠܗ ܒܐܡܪܐ ܓܘ ܕܗܘ ܨܠܝܒܐ ܕܝܗܘܐ ܕܩܝܣܐ ܐܝܢܐ ܡܢܘܩܫܐ ܒܛܘܒ̈ܐ ܛܝܡܢ̈ܐ، ܘܓܘ ܒܦܠܓܗ ܐܝܬ ܗܘܐ ܚܕ ܩܛܥܐ ܡܢ ܕܗܘ ܩܝܣܐ ܕܡܪܢ ܝܫܘܥ ܡܫܝܚܐ ܦܝܫ ܠܗ ܙܩܝܦܐ ܐܠܗ. ܗܕܟܐ ܚܙܚ ܐܘܐ ܕܐܟܝ ܢܦܠ ܠܗ ܒܐܝܕܢ، ܢܦ ܐܬܝܐ ܚܪܬܐ. ܘܒܬ ܐܙܠܚ ܠܩܕܡܐ، ܐܝܢܐ ܐܟܠܩܪܨܐ ܒܝܫܐ، ܡܚܒܢܐ ܕܫܓܘܫܝܐ ܘܒܘܠܒܠܐ، ܡܨܝ ܠܗ ܕܡܩܝܡ ܕܘܪ̈ܫܐ ܘܫܚܩ̈ܐ ܘܡܩܪ̈ܨܘܝܬܐ ܘܚܪܝܢ̈ܐ، ܝܥܢܝ ܦܘܠܓ̈ܐ ܘܕܘܪ̈ܫܐ ܓܘܓܕܐ، ܒܝܠ ܕܐܢܝ ܬܪܝ ܒܘܪܓܐ ܘܡܓܕܠܐ ܕܣܩܝܠܐ ܝܗܘܘ ܒܕܚܠܐ ܕܐܠܗܐ. ܐܡܢܝ ܝܢܐ ܐܢܝ ܬܪܝ ܕܒܩܪܝܐ ܝܠܗ ܐܝܟ ܒܘܪܓܐ ܝܢܐ ܓܘ ܥܕܬܐ، ܘܕܝܗܘܐ ܣܩܝܠܐ ܒܙܕܘܥܬܐ ܕܐܠܗܐ، ܕܚܠܐ ܕܐܠܗܐ، ܝܥܢܝ ܙܕܘܥܬܐ ܕܡܪܝܐ، ܙܕܘܥܬܐ ܗܠܒܬ ܠܐ ܙܕܘܥܬܐ ܕܪܓܘܬܐ، ܙܕܘܥܬܐ ܕܚܘܒܐ. ܡܢ ܗܕܟ ܐܡܪܐ ܝܠܗ، ܠܐ ܝܠܗ ܬܪܓܘܡܐ ܒܠܫܢܐ ܚܕܬܐ ܩܕ ܠܐ ܫܩܠܐ ܗܘ ܡܥܢܝܐ ܕܙܕܘܥܬܐ، ܐܢܫܐ ܙܕܥ ܡܢ ܚܕ ܐܢܫܐ ܕܝܠܗ ܚܪܒܐ ܡܙܕܝܢܐ، ܐܢܫܐ ܙܕܥ ܡܢܗ، ܐܝܢܐ ܒܩܪܝܐ ܝܠܗ ܕܟܠܐ ܕܐܠܗܐ. ܐܝܬܢ ܬܦܘܬ ܒܝܠ ܙܕܘܥܬܐ، ܠܐ ܝܠܗ ܟܠ ܙܕܘܥܬܐ ܚܕ. ܙܕܘܥܬܐ ܕܐܠܗܐ ܠܐ ܝܠܗ ܡܐܟ ܙܕܘܥܬܐ ܕܚܕ ܙܕܥ ܠܗ ܡܢ ܚܕ ܪܫܐ، ܡܢ ܚܕ ܐܢܫܐ ܙܠܘܡܐ. ܠܐ. ܙܕܘܥܬܐ ܕܐܠܗܐ ܝܠܗ ܓܘܗ ܐܝܬܢ ܚܘܒܐ. ܒܠܫܢܐ ܕܥܪܒܝ ܐܝܬܢ ܬܪܝ ܚܒܪ̈ܢܐ ܦܪ̈ܝܫܐ ܟܐ ܡܦܠܚܝ ܠܗ. ܩܐ ܙܕܘܥܬܐ ܕܐܠܗܐ ܟܐ ܩܪܝ مخافة الله، ܐܝܢܐ ܩܐ ܙܕܘܥܬܐ ܕܪܓܘܬܐ ܟܐ ܩܪܝ خوف من. ܦܐ ܚܕܟܐ ܟܐ ܥܒܕܝ ܚܕܟܐ ܬܦܘܬ ܩܕ ܡܕܥܝ ܠܗ، ܗܠܒܬ ܟܪ̈ܣܛܝܢܐ ܥܒܝܕܐ ܐܝܐ، ܩܕ ܡܕܥܝ ܠܗ ܐܗܐ ܓܒܐ ܕܐܗܐ ܙܕܘܥܬܐ ܚܘܒܢܝܬܐ. ܡܐܟ ܒܪܘܢܐ ܐܝܡܢ ܙܕܥ ܡܢ ܒܒܗ، ܒܪܘܢܐ ܠܐ ܙܕܥ ܡܢ ܒܒܗ ܡܣܒܒ ܒܒܗ ܙܠܘܡܐ ܝܠܗ ܩܛܠ ܠܗ، ܝܢ ܕܪܝ ܠܗ ܓܘ ܒܝܬ ܚܘܫܝܐ، ܓܘ ܕܘܣܚ، ܐܝܢܐ ܙܕܥ ܡܢܗ ܡܣܒܒ ܒܥܝ ܠܗ، ܠܐ ܒܥܝ ܡܟܪܒ ܠܗ. ܐܘܟܝ. ܐܢܝ ܬܪܝ ܒܘܪܓܐ ܕܝܠܗ ܗܡܙܘܡܐ ܒܣ ܡܢܝ ܝܗܘܐ؟ ܝܗܘܐ ܐܢ ܬܪܝ، ܒܬܟܪܐ ܝܬܘܢ، ܐܢ ܬܪܝ ܒܒܝ ܪܒܐ ܘܒܒܝ ܢܨܝܒܢܝܐ. ܠܐ؟ ܒܥܝܬܘܢ ܩܪܢ ܩܬܘܟܘܢ ܕܝܬܘܢ ܡܘܢܫܝܘ. ܒܒܝ ܪܒܐ ܘܒܒܝ ܢܨܝܒܢܝܐ ܕܝܗܘܐ ܬܪܝ ܡܢ ܪ̈ܫܢܐ ܕܕܝܪܐ، ܘܕܗܘܐ ܠܗܘܢ، ܚܕ ܡܢܝܗܝ ܗܘܐ ܠܗ ܦܛܪܝܪܟܐ ܚܪܬܐ. ܒܒܝ ܪܒܐ. ܒܐܡܪܐ ܐܝܬ ܗܘܐ ܒܗܘ ܙܒܢܐ ܚܕ ܐܢܫܐ ܛܒܝܒܐ ܒܕܘܒܪܐ ܕܡܝܬܪܘܬܐ ܫܡܗ ܡܪܝ ܒܒܝ ܕܐܝܙܠܐ. ܕܬܘܓܒܪ ܠܗ ܠܗܘ ܕܝܪܐ، ܕܝܪܐ ܕܐܝܙܠܐ، ܛܘܪܐ ܕܐܝܙܠܐ ܐܝܬ ܗܘܐ ܓܘܗ ܪܒܐ ܕܝܪ̈ܐ، ܡܢ ܒܬܪ ܪܒܢ ܡܪܝ ܐܒܪܗܡ ܟܫܟܪܝܐ. ܐܢܝ ܟܠ ܚܙܝܐ ܠܢ ܗܠܒܬ، ܟܠ ܩܪܝܐ ܠܢ. ܘܦܠܝܛ ܠܗܘܢ ܡܢ ܕܐܗܐ ܕܝܪܐ ܪܒܐ ܐܚܘܢܘ̈ܬܐ ܥܡܘܠܬܢ̈ܐ ܘܚܦܛܢ̈ܐ، ܐܝܟ ܡܪܝ ܝܥܩܘܒ ܫܬܐܣܢܐ ܕܕܝܪܐ ܕܒܝܬ ܥܒܐ. ܗܠܒܬ ܒܚܙܝܐ ܝܘܚ ܪܒܐ ܒܬ ܕܝܪ̈ܐ، ܒܥܕܢܗ ܪܒܐ ܕܝܪ̈ܐ ܐܝܬ ܗܘܐ. ܣܒܒ ܝܘܠܦܢܐ ܒܗܝ ܥܕܢܐ، ܝܘܠܦܢܐ ܝܗܘܐ ܟܠܗ ܓܘ ܕܝܪܐ. ܘܡܕܪܫܝܬܐ ܝܗܘܐ ܐܣܝܪܐ ܒܕܝܪ̈ܐ. ܓܘܗ ܪܒܢ̈ܐ ܓܢܝܗܝ ܟܐ ܕܒܚܝ ܗܘܘ ܠܗ ܩܐ ܡܩܪܝܬܐ، ܩܐ ܩܪܝܢܐ، ܩܐ ܦܘܠܚܢܐ، ܓܘ ܕܐܢܝ ܕܝܪ̈ܐ. ܐܝܬ ܪܒܐ ܡܢ ܕܐܢܝ ܪܒܢ̈ܐ ܕܗܘܝ ܗܘܘ ܓܘ ܚܕ ܕܝܪܐ، ܒܬܪ ܗܕܟ ܓܪܘܣܝ ܗܘܘ ܪܒܐ، ܚܙܝ ܗܘܘ ܓܢܝܗܝ ܕܟܐ ܡܛܝ ܗܘܘ ܠܚܕ ܕܪܓܐ ܕܝܘܠܦܢܐ، ܟܐ ܦܠܛܝ ܗܘܘ ܡܢ ܕܗܘ ܕܝܪܐ، ܐܙܠܝ ܗܘܘ ܫܬܐܣܝ ܗܘܘ ܚܕ ܕܝܪܐ ܐܚܪܢܐ ܩܐ ܓܢܝܗܝ. ܐܝܢܐ ܕܠܐ ܦܘܠܓܐ، ܠܐ ܡܟܪܒܐ، ܠܐ ܡܟܪܒܐ، ܠܐ ܐܚܟܝ ܩܕ ܒܘܫ ܥܒܕܝ ܗܘܘ ܠܗ ܪܒܢܘܬܐ ܚܝܠܢܬܐ. ممكن ܚܕܟܡܐ ܡܢܝܗܝ ܒܟܪܒܐ ܝܢ ܒܠܐ ܪܙܝܘܬܐ، ܚܕ ܡܢܕܝ ܗܕܟܐ ܟܐ ܗܘܐ. ܐܝܢܐ ܒܕܐܗܐ ܦܨܠܐ ܝܢܐ ܕܝܪ̈ܐ ܙܝܕܐ ܓܘ ܬܫܥܝܬܐ ܕܟܪܣܛܝܢܘܬܐ، ܓܘ ܡܥܪܒܐ ܐܘܦ ܙܐ ܓܘ ܡܕܢܚܐ. ܐܝܬ ܩܐ ܕܐܗܐ، ܘܡܪܐ ܚܪܬܐ ܦܠܝܛ ܠܗܘܢ ܡܢ ܕܐܗܐ ܕܝܪܐ ܕܡܪܝ ܒܒܝ ܕܐܝܙܠܐ، ܦܠܝܛ ܠܗܘܢ ܐܢܝ ܪܒܢ̈ܐ، ܘܚܪܬܐ ܡܪܝ ܐܠܝܐ ܘܕܒܢܝ ܠܗ ܕܝܪܐ ܥܠ ܓܒܐ ܕܕܩܠܐ ܕܢܗܪܐ ܟܣ ܚܣܢܐ ܥܒܪܝܐ. ܚܙܐ ܠܢ ܚܣܢܐ ܥܒܪܝܐ ܡܘܕܝ ܝܗܘܐ ܠܗ، 48 ܠܐܟܐ ܐܡܪܐ ܝܠܗ ܩܬܢ، ܚܣܢܐ ܥܒܪܝܐ ܟܘܢܝܐ ܢܨܪܝܐ ܝܠܗ ܕܚܕܐ ܩܠܐ ܒܙܒܢܐ ܕܐܬܘܪ̈ܝܐ، ܕܢܦܠܬܐ ܝܗܘܐ ܒܪܩܘܒܠ ܕܢܝܢܘܐ، ܠܝܡܝܢܐ ܕܢܗܪܐ ܕܕܩܠܬ. ܡܢ ܒܬܪ ܢܦܠܬܐ ܕܢܝܢܘܐ ܩܝܡ ܠܗ ܒܫܘܦܐ ܕܚܪܒܝܘ ܚܕܐ ܡܬܐ ܙܥܘܪܬܐ، ܘܩܪܝܐ ܠܗܘܢ ܦܪ̈ܣܝܐ ܢܘ ܐܪܕܫܝܪ، ܘܒܚܪܬܐ ܦܝܫ ܠܗ ܒܢܝܬܐ ܒܫܘܦܗ ܡܕܝܢܬܐ ܕܡܘܨܠ. ܐܘܟܝ، ܗܝܓܗ ܐܚܪܬܐ ܩܪܝܐ ܠܢ ܐܝܐ. ܒܐܗܐ ܝܗܘܐ ܚܣܢܐ ܥܒܪܝܐ، ܡܫܝܚܝ̈ܐ ܩܡ ܩܪܝ ܠܗ ܐܗܐ ܡܕܝܢܬܐ، ܐܗܐ ܡܬܐ، ܕܦܪ̈ܣܝܐ ܟܐ ܩܪܝ ܗܘܘ ܢܘ ܐܪܕܫܝܪ، ܚܪܬܐ ܒܫܘܦܗ ܩܝܡ ܠܗ ܐܗܐ ܡܕܝܢܬܐ ܕܡܘܨܠ ܕܐܕܝܘܡ. ܝܠܗ ܒܪܩܘܒܠ ܢܝܢܘܐ ܠܕܗܘ ܓܒܐ ܐܚܪܢܐ ܕܢܗܪܐ ܕܕܩܠܬ. ܐܝܬ ܐܗܐ ܒܢܝ ܠܗ ܕܝܪܐ ܥܠ ܓܒܐ ܕܕܩܠܬ ܕܢܗܪܐ ܟܣ ܚܣܢܐ ܥܒܪܝܐ. ܘܚܪܬܐ ܚܕ ܡܢ ܕܐܢܝ ܕܦܠܝܛ ܠܗܘܢ ܡܢ ܕܐܘܐ ܕܝܪܐ ܙܐ ܝܠܗ ܡܪܝ ܒܒܝ ܒܪ ܢܨܝܒܢܝܐ، ܠܐ ܡܪܝ ܒܒܝ ܕܐܝܙܠܐ، ܐܝܢܐ ܡܪܝ ܒܒܝ، ܚܕ ܦܪܨܘܦܐ ܐܚܪܢܐ ܝܠܗ ܒܪ ܢܨܝܒܢܝܐ، ܝܥܢܝ ܒܪܘܢܐ ܕܢܨܝܒܢܝܐ، ܒܪܘܢܐ ܕܐܢܫ̈ܐ ܕܢܨܝܒܝܢ، ܡܕܝܢܬܐ ܕܢܨܝܒܝܢ ܕܝܕܥܚ ܠܗ ܕܝܠܗ ܢܦܝܠܬܐ ܠܚܕܘܕ ܕܬܘܪܟܝܐ ܘܣܘܪܝܐ، ܘܕܝܘ ܓܘ ܣܘܪܝܐ ܝܠܗ ܩܡܫܠܝ، ܓܘ ܬܘܪܟܝܐ ܝܠܗ ܐܝܢ. ܚܕ ܫܡܐ ܐܝܬ ܠܗ ܘܕܝܘ ܓܘ ܬܘܪܟܝܐ ܠܐ ܒܬܟܪܘܢ. ܗܪ ܢܨܝܒܝܢ ܩܪܝ ܠܗ، ܢܨܝܒܝܢ. ܘܐܗܐ ܛܘܒܢܐ، ܝܥܢܝ ܡܪܝ ܒܒܝ ܒܪ ܢܨܝܒܢܝܐ، ܫܒܝܩ ܠܗ ܠܥܘܬܪܐ ܘܟܠ ܡܢܕܝ ܕܩܢܝܐ ܝܗܘܐ، ܝܥܢܝ ܫܒܝܩ ܠܗ ܟܠܗ ܕܘܠܬܐ، ܥܘܬܪܐ ܝܥܢܝ ܕܘܠܬܐ، ܝܥܢܝ ܙܢܓܝܢܘܬܐ، ܘܟܠ ܡܢܕܝ ܕܩܢܝܐ ܝܗܘܐ، ܘܣܩ ܠܗ ܠܕܝܪܐ ܕܡܪܝ ܐܒܪܗܡ ܘܚܝܐ ܠܗ ܐܝܟ ܝܚܝܕܝܐ. ܘܒܚܪܬܐ ܦܠܝܛ ܠܗ ܡܢ ܬܡܐ ܘܙܝܠ ܠܗ ܘܒܢܐ ܠܗ ܚܕ ܕܝܪܐ ܩܘܪܒܐ ܠܫܒܒܘܬܐ ܕܗܘ ܕܝܪܐ، ܕܝܪܐ ܕܡܪܝ ܐܒܪܗܡ. ܘܓܡܥ ܠܗܘܢ ܬܡܐ ܣܗܡܐ ܙܘܕܐ ܕܐܚܘܢܘ̈ܬܗ ܘܚܝܐ ܠܗܘܢ ܥܡܗ. ܘܫܒܘܩ ܡܢ ܕܝܗܘܐ ܚܕ ܡܢ ܓܒܪ̈ܐ ܛܒܝ̈ܐ ܘܡܫܡܗ̈ܐ، ܚܕ ܓܒܪܐ ܡܪܐ ܕܩܕܪܐ ܘܝܕܝܥܐ، ܓܘܒܝ ܠܗ ܩܐ ܓܢܗ ܥܡܠܐ ܫܩܝܫܝܐ ܕܐܘܝܠܘܬܐ. ܝܗܘܐ ܚܕ ܐܢܫܐ ܐܘܦ ܓܘ ܥܠܡܐ ܝܕܝܥܐ ܘܡܪܐ ܕܩܕܪܐ ܘܡܪܐ ܕܫܘܦܐ ܥܠܝܐ ܓܘ ܫܘܬܦܘܬܐ، ܐܝܢܐ ܫܒܝܩ ܠܗ ܟܠ ܡܢܕܝ ܘܓܘܒܝ ܠܗ ܩܐ ܓܢܗ ܥܡܠܐ ܩܫܝܐ ܕܐܘܝܠܘܬܐ، ܝܥܢܝ ܡܘ، ܝܥܢܝ ܦܘܠܚܢܐ ܩܫܝܐ ܕܡܡܝܬܐ ܕܓܢܐ، ܝܥܢܝ ܕܪܒܢܘܬܐ. ܫܒܝܩ ܠܗ ܟܠ ܡܢܕܝ. ܠܐ ܝܠܗ ܡܬܡܨܝܢܝܬܐ ܕܥܒܕ̈ܗ ܘܕܘܒܪ̈ܗ ܥܠܝ̈ܐ ܦܝܫܝ ܗܘܡܙܡܐ ܒܗܡܙܡܢ. ܐܝܢܐ ܟܕ ܫܡܥ ܠܗ ܝܙܕܝܢ، ܐܘ ܕܐܡܪܢ، ܐܬܐ ܠܗ ܠܬܦܩܐ ܒܝܗ، ܩܡ ܚܙܐ ܠܗ ܒܓܘܠ̈ܐ ܒܠܝ̈ܐ ܘܦܓܪܐ ܢܒܝܠܐ ܘܙܒܘܢ ܘܩܘܪܒܢܐ ܠܡܘܬܐ. ܟܕ ܝܙܕܝܢ ܟܠܝܐ ܩܡܗ، ܣܘܦܝ ܠܗ ܗܘ ܓܘܪܐ ܩܕܝܫܐ ܠܪܘܚܗ ܕܟܝܬܐ ܠܒܪܝܢܗ، ܡܝܬ ܠܗ ܩܡ ܝܙܕܝܢ. ܘܡܢ ܒܬܪ ܗܕܟ ܝܙܕܝܢ ܗܝܓܗ ܐܝܐ ܒܪܚܫܐ ܝܠܗ ܡܝܐ ܗܘ ܨܠܝܒܐ ܘܢܩܫܐ ܘܝܗܒܗ ܦܫܟܫ ܩܐ ܕܗܘ ܕܝܪܐ. ܐܝܢܐ ܒܐܡܪܐ ܐܟܠ ܩܪܨܐ، ܐܢܝ ܬܪܝ ܡܪ̈ܐ ܒܒܝ ܡܘ ܗܘܐ ܠܗ ܒܝܗ؟ ܐܟܠ ܩܪܨܐ ܒܝܫܐ، ܝܥܢܝ ܣܛܢܐ ܒܝܫܐ، ܡܚܒܢܐ ܕܫܓܘܫܝܐ ܘܒܠܒܠܐ. ܗܐ، ܣܛܢܐ ܝܠܗ ܡܚܒܢܐ ܕܫܓܘܫܝܐ ܘܒܠܒܠܐ. ܠܐ ܒܣܡܐ ܠܗ ܐܝܡܢ ܕܚܙܐ ܬܪܝ ܓܢܬ̈ܐ ܕܘܢܐ ܚܘܒܢܐ ܡܘܕܠܐ، ܦܠܚܐ ܡܘܕܠܐ، ܗܡܫܐ ܟܐ ܥܒܪ ܩܕ ܕܪܐ ܫܓܘܫܝܐ ܒܝܠܗ. ܕܐܟܝ ܟܐ ܥܒܕ ܠܗ ܐܝܐ؟ ܒܬܪܝ ܐܘܪ̈ܚܬܐ. ܚܕ ܐܘܪܚܐ ܝܠܗ direct ܐܝܡܢ ܕܡܬܚ ܚܘܫܒܐ ܓܘ ܗܘܢ ܕܐܢܫܐ ܘܓܘ ܠܒܐ ܕܐܢܫܐ ܕܪܩܘܒܠ ܕܗܘ ܐܚܪܢܐ، ܠܐ؟ ܐܡܪ، ܐܘܐ ܐܦܢ ܕܝܢܐ ܡܚܙܘܝܐ ܩܬܘܟ ܚܘܒܐ، ܐܝܢܐ ܠܐ ܝܠܗ ܗܕܟ، ܓܘ ܠܒܗ ܟܐ ܣܢܝ ܠܘܟ، ܗܐ؟ ܐܘܐ ܗܕܟܐ ܝܠܗ ܗܡܙܘܡܐ ܥܠܘܟ، ܐܘܐ ܗܕܟܐ ܬܚܡܢܝܬ̈ܐ ܡܝܩܐ ܐܢܫܐ، ܐܝ ܚܕ. ܐܘܪܚܐ ܐܚܪܬܐ ܟܐ ܡܦܠܚ ܐܢܫ̈ܐ ܐܚܪ̈ܢܐ ܩܕ ܐܬܝ ܕܪܝ ܒܘܠܒܠܐ. ܒܕܐܢܝ ܬܪܝ ܐܘܪ̈ܚܬܐ ܣܛܢܐ ܟܐ ܦܠܚ، ܟܐ ܕܪܐ ܒܘܠܒܠܐ ܒܝܠ ܓܘ ܐܢܫ̈ܐ. ܦܐܡܪܐ ܐܗܐ ܐܟܠ ܩܪܨܐ ܒܝܫܐ، ܡܨܝ ܠܗ ܕܡܩܝܡ ܕܘܪܫܐ ܘܫܚܩܐ. ܫܚܩܐ ܝܥܢܝ ܡܡܪܥܬܐ ܕܥܘܝܕܠܐ، ܒܠܣܬܐ ܕܥܘܝܕܠܐ. ܘܡܩܪܨܘܝܬ̈ܐ، ܡܩܪܨܘܝܬ̈ܐ ܝܥܢܝ ܫܟܝܬ̈ܐ ܥܘܕܠܐ. ܘܚܪܝܢܐ، ܚܪܝܢܐ، ܝܥܢܝ ܓܘܓܕܐ، ܕܘܪܫܐ ܩܫܝܐ. ܒܝܠ ܕܐܢܝ ܬܪܝ ܒܘܪ̈ܓܐ ܘܡܓܕܠܐ ܕܣܩܝܠܐ ܝܗܘܐ ܒܙܕܘܥܬܐ ܕܐܠܗܐ. ܡܢܝ ܝܢܐ ܐܢܝ ܬܪܝ ܒܘܪ̈ܓܐ؟ ܡܪܝ ܒܒܐ ܕܐܝܙܠܐ ܘܡܪܝ ܒܒܐ ܢܨܝܒܢܝܐ، ܒܪ ܢܨܝܒܢܝܐ، ܐܢܝ ܬܪܝ ܡܪܝ ܒܒܐ ܬܪܘܝ. ܕܐܟܝ ܕܪܝ ܠܗ ܦܘܠܓܐ، ܠܐ ܢܝܚܠܗܘܢ ܘܠܐ ܫܠܝ ܠܗܘܢ ܗܠ ܫܘܡܠܝܐ ܕܐܓܘܢܝܗܝ ܓܘ ܚܝܘܬܐ ܪܘܚܢܝܬܐ. ܝܥܢܝ ܠܐ ܫܒܝܩ ܠܗ ܫܠܝ ܗܘܘ ܐܢܝ ܬܪܝ ܡܣܟܢ̈ܐ، ܒܢܝܚܘܬܐ ܡܟܡܠܝ ܗܘܘ ܠܗܘܢ ܚܝܘܬܝܗܝ ܗܠ ܦܪܩܬܐ ܕܝܘܡܢܝܗܝ. ܕܐܟܝ؟ ܐܡܪܐ ܬܒܥܢ̈ܐ ܕܐܢܝ ܬܪܝ، ܡܪܝ ܒܒܝ ܘܡܪܝ، ܐܡܪܢ ܟܠ ܚܕ ܐܝܬ ܗܘܐ ܠܗ ܕܝܪܐ ܕܓܢܗ، ܘܐܝܬ ܗܘܐ ܠܗ ܪ̈ܒܢܐ ܬܒܥܢ̈ܐ، ܕܪܝ ܠܗ ܦܘܠܓܐ ܒܝܠ ܕܝܪ̈ܝܐ ܕܐܢ ܕܐܘܐ ܘܕܝܪ̈ܝܐ ܕܐܘܐ، ܝܥܢܝ ܬܒܥܢ̈ܐ ܕܐܘܐ، ܬܒܥܢ̈ܐ ܕܐܘܐ. ܪܒܢܐ ܕܐܘܐ ܕܝܪܐ ܘܪܒܢܐ ܕܐܘܐ ܕܝܪܐ. ܬܒܥܢ̈ܐ ܕܪܒܢܐ ܕܡܪܝ ܒܒܝ ܪܒܐ، ܝܥܢܝ ܕܐܘ ܕܐܝܙܠܐ، ܠܐ ܫܒܩܝ ܗܘܘ ܠܐܢܫ̈ܐ ܕܥܒܪܝ ܗܘܘ ܠܕܝܪܐ ܕܝܗܝ، ܗܠ ܕܠܐ ܡܚܪܡܝ ܗܘܘ ܠܕܗܘ ܡܪܝ ܒܒܝ ܢܨܝܒܢܝܐ. ܚܙܝ ܠܟ. ܥܓܝܒܘܬܐ. ܠܐ، ܚܕ ܡܢܕܝ ܪܒܐ ܡܥܓܒܢܐ ܝܠܗ. ܚܕ ܒܬܢܐ، ܕܐܟܝ ܟܐ ܗܘܝܐ ܐܚܪ، ܬܡܐ ܐܢܝ ܓܘ ܨܠܘܬܐ ܘܨܠܝܒܐ ܘܪܚ ܕܐܟܝ ܡܨܝ ܠܗ ܣܛܢܐ ܕܚܕ. ܒܪܢܫܐ ܙܒܘܢ ܝܠܗ، ܒܪܢܫܐ ممكن ܪܒܐ ܓܗ̈ܐ ܠܐ ܗܘܐ ܗܫܝܪ، ܐܘܦܢ ܗܘܐ ܓܘ ܐܢ ܕܪܓܐ ܒܘܫ ܥܠܝܐ، ܐܢ ܠܐ ܗܘܐ ܗܫܝܪ ܠܓܢܗ ܗܡܫܐ ܛܠܒ ܡܢ ܡܪܝܐ، ܣܦܝ ܠܗ ܠܓܢܗ ܡܪܝܐ، ܐܢ ܬܟܠ ܠܗ ܒܪܢܫܐ ܠܓܢܗ، ܠܚܝܠܗ، ܠܕܪܓܗ، ܠܝܘܠܦܢܗ، ܠܕܘܠܬܗ، ممكن ܣܛܢܐ ܪܒܐ ܗܣܢܝܐ ܓܠܒ ܠܗ. ܐܝܢܐ ܐܢܫܐ ܬܟܠ ܠܡܪܝܐ ܐܠܗܐ ܘܡܟܦ ܓܢܗ، ܘܬܘܟܠܢܗ ܗܘܐ ܠܡܪܝܐ ܘܕܒܩ ܒܡܪܝܐ ܘܗܘܐ ܡܟܦܢ ܓܢܗ، ܠܐ ܚܫܒ ܓܢܗ، ܗܝ ܥܕܢܐ ܗܐ، ܠܐ ܡܨܐ ܒܝܗ ܣܛܢܐ. ܐܝܢܐ ܐܢܐ ܐܦܢ ܕܝܗܘܐ ܪܒܢܐ ܘܠܐ ܚܘܬܡܐ، ܡܨܝ ܠܗ ܕܪܐ ܒܝܠܗ ܐܗܐ ܫܓܘܫܝܐ. ܐܢܐ ܪܒܢܐ ܕܡܪܝ ܒܒܝ ܪܒܐ، ܗܠܒܬ ܐܢܝ ܟܐ ܚܫܒܝ ܟܬܢ، ܐܚܢܢ ܝܘܚ ܕܘܙ، ܐܚܢܢ، ܐܚܢܢ ܓܘܪܐ ܕܝܢ ܡܪܝ ܒܒܐ، ܐܘܐ ܝܠܗ ܗܘ أصلي. ܕܝܘܟܘܢ ܡܘܕܝ؟ ܕܝܘܟܘܢ ܠܐ ܚܝܐ ܡܪܝ ܐܒܢ ܝܗܘܐ ܓܘ ܕܝܪܐ ܕܕܒܥܐ، ܠܐ ܦܠܛ ܠܗ ܚܫ ܠܗ ܥܒܕ ܠܗ ܩܐ ܓܢܗ. ܐܕܝܢ ܝܠܗ ܚܘܬܐ، ܐܬ ܚܙܝ ܡܢ ܕܐܢܝ ܡܢܕܝܢ̈ܐ. ܫܘܗܪܐ ܟܬ ܩܐ ܓܢܗ. ܐܘܟܝ. ܟܬܢܝ ܐܚܢܢ ܕܝܢ ܡܪܝ ܒܒܐ ܪܒܐ، ܕܝܘܟܘܢ ܡܪܝ ܒܒܐ ܙܥܘܪܐ. ܩܪܝܘ ܠܗ ܙܥܘܪܐ، ܕܝܢ ܝܠܗ ܓܘܪܐ. ܐܘܟܝ. ܡܕܟܘܪܐ ܝܘܚ ܠܐܢܝ ܣܘܥܪ̈ܢܐ، ܒܐܡܪܐ ܝܠܗ ܐܘ ܕܝܠܗ ܟܬܝܒܐ ܟܬܒܐ، ܐܡܪܐ ܡܕܟܘܪܐ ܝܘܚ ܐܢܝ ܦܘܠܚܢ̈ܐ ܘܐܢܝ ܥܡܠ̈ܐ، ܝܥܢܝ ܐܢܝ ܣܘܥܪ̈ܢܐ ܘܥܡܠ̈ܐ، ܝܥܢܝ ܦܘܠܚܢ̈ܐ ܘܓܦ̈ܐ، ܥܡܠ̈ܐ ܝܥܢܝ ܓܦ̈ܐ، ܩܕܝܡܐܝܬ، ܝܥܢܝ ܒܟܪܝܘܬܐ، ܣܒܒ ܡܨܝ ܗܘܐ ܪܒܐ ܗܡܙܡ ܗܘܐ ܒܘܬ ܕܐܗܐ ܡܘܕܝ ܗܘܐ ܗܘܝܐ ܡܘܕܝ ܠܐ ܗܘܐ. ܐܝܢܐ ܐܡܪܐ ܒܟܪܝܘܬܐ، ܒܗܝ ܕܫܪܒܝ ܘܕܘܒܪܝ ܫܪܝܪܐܝܬ ܒܘܫ ܨܦܝܝ ܝܢܐ ܡܢ ܫܡܫܐ. ܐܡܪܐ ܥܡ ܟܠ ܕܐܢܝ ܕܐܗܐ، ܐܢܝ ܬܪܝ، ܡܪܝ ܒܒܐ ܓܘܪܐ ܘܡܪܝ ܒܒܐ ܙܥܘܪܐ، ܦܘܠܚܢܝܗܝ ܘܓܦܝܗܝ ܘܕܘܒܪܐ ܕܝܗܝ، ܝܥܢܝ ܚܝܘܬܝܗܝ، ܝܗܘܐ ܒܫܪܝܪܘܬܐ ܒܘܫ ܨܦܝܝ ܡܢ ܫܡܫܐ. ܓܢܝܗܝ ܝܗܘܐ ܬܪܘܝܗܝ ܐܢܫ̈ܐ ܨܦܝܝ، ܐܚܟܝ ܬܒܥܢܝܗܝ، ܐܢ ܕܚܫ ܠܗܘܢ ܒܬܪܝܗܝ ܗܘܐ ܠܗ ܐܗܐ ܒܝܠܗ. ܣܡ ܠܗܘܢ ܪܒܐ ܣܝܡ̈ܐ ܘܟܬܒ̈ܐ ܕܒܣܗܕܐ ܝܢܐ ܥܠ ܬܪܝܨܘܬܐ ܘܫܪܝܪܘܬܐ ܕܗܝܡܢܘܬܝܗܝ ܘܬܘܕܝܬܝܗܝ ܘܨܦܝܘܬܐ ܕܫܪܒܝܗܝ ܘܕܟܝܘܬܐ ܕܩܢܝ ܠܗܘܢ. ܐܢܝ ܬܪܘܝܗܝ ܟܬܝܒܐ ܝܢܐ ܟܬܒ̈ܐ ܪ̈ܘܚܢܝܐ ܪܒܐ ܫܦܝܪ̈ܐ. ܐܢܝ ܟܬܒ̈ܐ ܒܣܗܕܐ ܝܢܐ ܠܫܪܪܐ ܕܗܝܡܢܘܬܝܗܝ، ܩܕ ܝܗܘܐ ܗܝܡܢܘܬܝܗܝ ܕܘܙ ܫܦܝܪܬܐ، ܘܕܘܒܪܝܗܝ ܦܘܠܚܢܝܗܝ ܣܩܝܠܐ، ܫܦܝܪܐ، ܨܦܝܐ، ܕܟܝܐ. ܒܐܡܪܐ ܝܠܗ ܡܪܝ ܒܒܝ ܣܡ ܠܗ ܪܒܐ ܣܝܡ̈ܐ، ܝܥܢܝ ܟܬܒ ܠܗ ܪܒܐ ܟܬܒ̈ܐ، ܠܐ؟ ܣܡ ܠܗ ܣܝܡ̈ܐ، ܟܬܒ ܠܗ ܟܬܒ̈ܐ، تأليف ܥܒܕ ܠܗ ܪܒܐ ܟܬܒ̈ܐ، ܘܕܪܫܐ ܘܦܘܫܩܐ. ܘܐܘܦ ܩܕܝܫܐ ܡܪܝ ܒܒܝ ܢܨܝܘܢܝܐ ܗܘ ܐܚܪܢܐ ܗܘ ܙܥܘܪܐ، ܐܘܦ ܗܘ ܣܡ ܠܗ ܟܬܒ̈ܐ ܥܠ ܕܘܒܪܐ ܕܝܚܝܕܝ̈ܐ، ܝܥܢܝ ܥܠ ܕܐܟܝ ܚܝܘܬܐ ܕܪܒܢ ܓܪܓ ܕܐܟܝ ܗܘܝܐ، ܦܘܠܚܢܗ، ܕܘܒܪܗ، سلوك ܕܝܗ، أخلاق ܕܝܗ. ܕܪܒܐ ܡܥܒܕܢ̈ܐ، ܝܥܢܝ ܡܪܐ ܕܟܪ ܝܗܘܐ ܩܐ ܫܡܥܢ̈ܐ، ܐܢܝ ܗܘ ܟܬܒܐ. ܐܡܐ ܥܡ ܡܡܪ̈ܐ ܒܘܬ ܝܗܒܘܬܐ ܦܨܠܐ ܕܡܫܘܚܬܐ. ܟܬܒ ܠܗ ܐܘܦ ܙܐ ܚܕܟܡܐ ܟܬܒ̈ܐ، ܡܡܪ̈ܐ، ܒܦܨܠܐ ܕܡܫܘܚܬܐ ܥܒܝܕܐ ܝܠܗ، شعر، ܫܥܪ̈ܐ. ܗܐ. ܥܠ ܡܘ؟ ܥܠ ܬܝܒܘܬܐ. ܕܐܟܝ ܒܪܢܫܐ ܬܝܒ ܕܥܪ ܠܡܪܝܐ ܐܠܗܐ ܡܘܕܝ ܝܠܗ ܡܘܕܝ ܠܐ. ܡܢ ܒܬܪ ܗܕܐ ܓܡܥ ܠܗ ܡܠܟܐ ܚܣܪܘ ܠܚܝܠܘ̈ܬܗ، ܕܥܪ ܡܕܥܪ ܡܠܟܐ ܚܣܪܘ، ܘܙܠ ܠܗ ܠܐܬܪܐ ܕܪ̈ܗܘܡܝܐ. ܘܪܫܡ ܠܗ ܬܪܝ ܪܒܝ ܚܝܠܘ̈ܬܐ، ܝܥܢܝ ܓܘܪ̈ܢܐ ܕܥܣܟܪ، ܘܫܘܕܪܐ ܠܗ ܠܡܥܪܒܐ، ܓܒܐ ܕܪ̈ܗܘܡܝܐ، ܫܘܠܛܢ ܠܗܘܢ ܥܠ ܡܪܕܝܢ ܘܐܡܕ ܘܡܝܦܪܩܛ ܘܐܘܪܗܝ. ܐܗܐ ܡܬܠܐ ܒܥܕܢܐ ܕܦܪ̈ܣܝܐ ܘܪ̈ܗܘܡܝܐ. ܡܠܟܘܬܐ ܕܪ̈ܗܘܡܝܐ ܝܗܘܐ ܠܡܥܪܒܐ، ܡܠܟܘܬܐ ܕܦܪ̈ܣܝܐ ܠܡܕܢܚܐ، ܘܐܚܢܢ ܒܚܝܐ ܝܘܚ ܚܘܬܘܟܘܢ ܓܘ ܡܠܟܘܬܐ ܕܦܪ̈ܣܝܐ، ܐܚܘܢܘ̈ܬܢ ܣܘܪ̈ܝܢܝܐ ܒܚܝܐ ܝܗܘܘ ܓܘ ܡܠܟܘܬܐ ܕܪ̈ܗܘܡܝܐ، ܘܒܝܠܝܗܝ ܐܝܬ ܗܘܐ حدود، ܘܗܡܫܐ ܟܐ ܗܘܐ ܦܠܫܐ ܡܘܕܠܐ، ܚܕܟܡܐ ܓܗ̈ܐ ܟܐ ܣܙܓܪܝ ܗܘܘ، ܟܐ ܥܒܕܝ ܗܘܘ معاهدة، ܘܟܬܢܚ ܚܕ ܩܘܝܡܐ، ܐܝܢܐ ܚܪ ܗܕܟ ܡܕܪܐ ܡܚܝ ܗܘܘ ܠܗ ܠܓܘܝܕܐ ܟܬܢܚ معاهدة، ܘܦܠܫܝ ܗܘܘ، ܡܬܚܙܝ ܗܘܘ ܟܠ ܚܕ ܓܢܗ ܚܙܝ ܗܘܘ ܠܗ ܚܕ ܒܘܫ ܚܝܠܢܐ، ܩܡܘ ܦܠܢ ܡܕܝܢܬܐ ܕܕܐܘܢ ܐܙܠ ܫܩܠܢ ܕܝܠܗ ܐܢ ܓܪܓ ܗܘܐ ܩܬܝ. ܐܝܘܐ ܗܡܫܐ ܦܠܫܐ ܒܝܠܗ. ܐܝܬ ܓܕܘܠܐ ܚܕ ܡܢ ܕܐܢܝ ܡܢܕܝܢ̈ܐ، ܚܣܪܘ ܐܝܡܢ ܒܥܕܢܐ ܒܬܚܪܬܘܢ، ܚܣܪܘ ܥܒܕ ܠܗ ܩܡ ܗܝܪ ܡܠܟܐ ܡܘܪܝܩܝ، ܡܠܟܐ ܕܪ̈ܗܘܡܝܐ، ܕܪܩܘܒܠ ܕܩܝ ܚܕ ܡܢ ܓܘܪ̈ܢܐ ܕܥܣܟܪ ܕܝܗ ܕܩܡ ܠܗ ܕܪܩܘܒܠܗ، ܫܩܠ ܠܗ ܗܘܟܡܐ ܡܢܗ، ܐܘ ܐܬܐ ܠܗ ܩܡ ܗܝܪ، ܫܘܕܪ ܩܬܗ ܥܣܟܪ، ܩܡ ܡܕܥܪ ܠܡܠܟܘܬܗ. ܝܥܢܝ ܡܠܟܐ ܕܪ̈ܗܘܡܝܐ ܗܘܝܪ ܩܐ ܡܠܟܐ ܕܦܪ̈ܣܝܐ ܩܕ ܕܥܪ ܡܕܪܐ ܠܡܠܟܘܬܗ، ܡܣܒܒ ܚܕ ܡܢ ܥܒܕ ܠܗ تمرد، ܥܒܕ ܠܗ ܥܠܗ ܚܕ ܡܢ قوات ܕܝܗ. ܐܢܝ ܟܠܗ ܝܢܐ، ܐܝܢܐ ܐܕܝܐ ܚܣܪܘ ܡܬܚܙܝܐ ܠܗ ܓܢܗ ܒܬܪ ܫܢ̈ܐ ܥܒܪܘܢ ܠܐܟܐ ܘܬܡܐ ܘܡܘܪܝܩܝ ܡܝܬ ܠܗ ܡܣܟܢܐ، ܗܘ ܕܩܡ ܩܛܠܝ ܠܗ ܗܪ ܓܢܗ ܪ̈ܗܘܡܝܐ. ܐܬܐ ܠܗ ܚܕ ܐܚܪܢܐ ܡܠܟܐ ܩܬܗ. ܩܡ ܠܗ ܫܘܕܪ ܥܒܕ ܠܗ ܬܪܝ ܓܘܪ̈ܢܐ ܕܥܣܟܪ ܥܒܕ ܠܗ ܐܢܐ ܘܫܘܕܪܐ ܠܗ ܩܕ ܡܚܝ ܫܩܠܝ ܠܗ ܐܢܝ ܡܕܝܢܬ̈ܐ. ܦܚܫ ܠܗܘܢ ܫܩܝܠܐ ܠܗܘܢ ܐܢܝ ܡܕܝܢܬ̈ܐ ܡܢ ܪ̈ܗܘܡܝܐ. ܡܕܝܢܬܐ ܕܡܪܕܝܢ، ܐܡܕ، ܐܡܕ ܝܠܗ ܕܝܪܒܟܪ ܐܕܝܘܡ ܟܐ ܦܝܫܐ ܩܪܝܬܐ، ܘܡܝܦܪܩܛ، ܡܝܦܪܩܛ ܠܐ ܝܘܢ ܕܟܪܐ ܐܕܝܘܡ ܡܘ ܟܐ ܦܝܫܐ ܩܪܝܬܐ، ܘܐܘܪܗܝ، ܐܘܪܗܝ ܡܥܪܘ ܐܕܣܐ ܝܠܗ ܐܘܪܦܐ، ܐܘܪܦܐ، شانlıUrfa ܐܕܝܘܡ ܟܐ ܩܪܝ ܠܗ ܬܘܪܟܝܐ. ܪܒܐ ܨܦܝܝ. ܘܒܢܐ ܠܗܘܢ ܓܫܪ̈ܐ ܥܠ ܢܗܪܐ ܕܦܪܬ. ܡܢ ܕܗܝܓܗ، ܗܐ؟ ܒܢܐ ܠܗܘܢ ܓܫܪ̈ܐ ܥܠ ܢܗܪܐ ܕܦܪܬ، ܘܫܘܪ ܠܗܘܢ ܠܢܗܪܐ ܒܪܩܘܒܠ ܕܡܒܘܚ، ܡܒܘܚ، ܗܪ ܦܝܫܐ ܝܠܗ ܐܕܝܘܡ ܝܘܡܐ، ܗܐ، ܡܢܒܓ ܝܐܡܪܝ ܠܗ ܣܘܪܝܐ. ܡܒܘܚ ܦܝܫܐ ܝܠܗ ܐܝܐ ܡܕܝܢܬܐ، ܐܝܬܠܢ ܓܘܗ ܟܬܒ̈ܐ، ܐܝܬܠܢ ܡܒܘܚ ܟܬܝܒܐ، ܟܬܒ̈ܐ ܪܒܐ ܣܘܕܢ̈ܐ ܓܘ ܥܕܬܐ ܕܝܢ. ܐܘܟܝ. ܥܒܝܕ ܠܗܘܢ ܢܗܪܐ ܕܦܪܬ. ܢܗܪܐ ܕܦܪܬ ܝܗܘܐ ܚܕ ܡܢ ܕܐܢ، ܡܨܚ ܬܢܚ ܬܪܩܠܝܬ̈ܐ ܕܓܘܪ̈ܐ ܒܝܠ ܦܪ̈ܣܝܐ ܘܪ̈ܗܘܡܝܐ. ܣܒܒ ܝܗܘܐ ܚܕ ܡܢ، ܡܘ ܬܢܚ، ܝܥܢܝ ܚܕ ܡܢ ܬܘܪܩܠܐ ܟܝܢܝܐ، ܝܥܢܝ طبيعي ܝܗܘܐ ܚܕ عائق طبيعي ܒܝܠ ܕܐܢܝ ܗܢܐ. ܗܝܓܗ ܠܐ ܝܗܘܐ ܗܣܢܝ ܫܘܪܬܐ ܕܢܗܪܐ ܡܐܟ ܐܕܝܘܡ ܝܘܡܐ. ܐܝܢܐ ܒܢܝ ܠܗܘܢ ܓܫܪ̈ܐ، ܡܒܝܘܢܐ ܒܝܕ ܕܘܟܬܐ، ܐܡܪܐ ܒܢܝ ܠܗܘܢ ܓܫܪ̈ܐ ܘܫܘܪ ܠܗܘܢ ܠܗܘ ܓܒܐ ܐܚܪܢܐ ܕܢܗܪܐ ܘܚܫ ܠܗܘܢ ܗܠ ܒܪܩܘܒܠ ܡܒܘܚ. ܘܚܕ ܡܢ ܪܒ ܚܝܠܐ ܕܐܘܐ ܕܚܘܣܪܘ، ܐܢ ܬܪܝ، ܚܕ ܡܢܝܗܝ ܝܗܘܐ ܫܡܗ ܫܗܪܒܪܙ، ܗܘܕܪܐ ܗܘܐ ܓܢܗ ܕܐܙܠ ܗܘܐ ܗܠ ܐܘܪܫܠܡ ܙܐ، ܡܢ ܬܡܐ ܨܠܝ ܗܘܐ ܠܐܘܪܫܠܡ. ܠܐܘܪܫܠܡ. ܘܓܘܪܒ ܠܗ ܒܟܠ ܡܨܝܬܗ ܕܦܬܚ ܗܘܐ ܠܗܘܢ، ܦܝܫܝ ܗܘܘ ܦܬܝܚܐ ܬܪ̈ܥܢܐ ܕܐܘܪܫܠܡ ܩܬܗ. ܚܫ ܠܗ ܐܘܪܫܠܡ ܩܡ ܡܚܝ ܠܗ حصار، ܩܠܒܢܕܘܬܐ. ܘܒܥܐ ܠܗ ܩܕ ܦܬܚܝ ܠܗ، ܐܝܢܐ ܒܢܝ̈ ܐܘܪܫܠܡ ܡܘܚܦܠ ܠܗܘܢ، ܠܐ ܦܬܚ ܠܗܘܢ ܬܪ̈ܥܢܐ. ܡܨܝ ܠܗܘܢ ܟܠܝ ܗܘܘ. ܗܝܓܗ ܙܝܕ ܠܗ ܚܡܬܐ، ܟܪܒܗ ܙܝܕ ܪܒܐ ܟܪܒ ܠܗ. ܘܒܢܝ ܠܗ ܩܠܩܘܡܐ ܣܟܪܐ، ܩܠܩܘܡܐ ܗܠ ܕܦܬܚ ܠܗ ܫܘܪܐ ܘܥܒܪ ܠܗ ܠܡܕܝܢܬܐ. ܡܨܝ ܠܗܘܢ ܩܕ ܦܬܚܝ ܓܘ ܫܘܪܐ، ܬܠܚܝ ܚܕ ܕܘܟܬܐ ܥܒܕܝ ܒܙܐ ܘܥܒܪܝ ܓܘ ܡܕܝܢܬܐ. ܥܒܪ ܠܗܘܢ ܓܘ ܡܕܝܢܬܐ. ܘܫܩܠ ܠܗ ܠܐܦܣܩܘܦܐ ܕܡܕܝܢܬܐ ܕܐܘܪܫܠܡ، ܘܪܫܢܐ ܕܡܕܝܢܬܐ، ܘܓܘܢܓܪܐ ܠܗ ܕܡܚܙܝ ܩܬܗ ܩܝܣܐ ܕܙܩܝܦܐ، ܙܩܝܦܐ ܕܡܪܢ، ܘܡܐܢ̈ܐ ܕܒܝܬ ܓܙܐ. ܐܢ ܡܐܢ̈ܐ ܕܝܗܘܐ ܕܗܝܟܠܐ ܘܦܝܫܝ ܗܘܘ ܫܩܝܠܐ ܗܘܘ ܟܪ̈ܣܛܝܢܐ ܡܘܬܒܐ ܗܘܘ ܓܘ ܥܘܡܪܐ، ܥܘܡܪܐ ܕܩܝܡܬܐ ܕܝܗܘܐ ܬܡܐ. ܘܩܝܣܐ ܕܙܩܝܦܐ. ܐܝܢܐ ܚܝܠܐ ܐܠܗܝܐ ܫܡܛ ܠܗ ܠܪ̈ܗܘܡܝܐ ܩܡ ܦܪ̈ܣܝܐ. ܚܝܠܐ ܐܠܗܝܐ ܫܡܛ ܠܗ ܠܪ̈ܗܘܡܝܐ ܩܡ ܦܪ̈ܣܝܐ، ܐܡܪܐ ܝܠܗ ܐܘܐ ܟܬܒܐ. ܡܨܝ ܠܗܘܢ ܫܩܠܝ ܠܗܘܢ ܟܠ ܐܢ ܡܕܝܢܬ̈ܐ، ܣܒܒ ܗܝ ܥܕܢܐ ܐܘܦ ܐܘܪܫܠܡ ܬܚܘܬ ܚܘܟܡܐ ܕܪ̈ܗܘܡܝܐ ܝܗܘܐ. ܐܘܦ ܐܘܪܗܝ، ܐܘܦ ܡܪܕܝܢ، ܐܘܦ ܐܢ ܟܠ ܡܕܝܢܬ̈ܐ. ܐܝܢܐ ܫܩܝܠܐ ܠܗܘܢ ܦܪ̈ܣܝܐ ܡܢܝܗܝ. ܬܐ ܐܗܐ ܐܡܪܐ ܝܠܗ، ܝܥܢܝ ܐܠܗܐ ܩܡ ܣܦܝ ܠܗܘܢ ܒܐܝܕܝܗܝ. ܒܗܝ ܣܒܒ ܫܘܦܟ ܠܗܘܢ ܕܡܐ ܙܟܝܐ ܕܡܠܟܐ ܡܘܪܝܩܝ ܒܢܘܢ̈ܗ. ܪ̈ܗܘܡܝܐ ܓܢܝܗܝ ܩܝܡ ܠܗܘܢ ܚܕܟܡܐ ܕܪܩܘܒܠ ܡܠܟ̈ܐ ܡܘܪܝܩܝ، ܚܕ ܐܢܫܐ ܨܦܝܝ ܝܗܘܐ ܕܝܗܘܐ ܗܘܝܪܐ ܩܐ ܚܘܣܪܘ ܒܥܕܢܐ ܒܬܟܪܐ ܝܬܘܢ، ܩܝܡ ܠܗܘܢ ܩܡ ܩܛܠܝ ܠܗܘܢ ܐܘܢ ܘܒܢܘܢ̈ܗ. ܦܐ ܐܗܐ ܟܬܒܐ ܐܡܪܐ، ܐܗܐ ܡܢܕܝ ܐܬܐ ܠܗ ܒܪܫ ܪ̈ܗܘܡܝܐ، ܐܠܗܐ ܩܡ ܣܦܝ ܠܗܘܢ ܐܦܢ ܕܝܗܘܘ ܟܪ̈ܣܛܝܢܐ ܐܢܝ، ܘܦܪ̈ܣܝܐ ܠܐ ܝܗܘܘ ܟܪ̈ܣܛܝܢܐ، ܣܓܕܢ̈ܐ ܕܢܘܪܐ ܝܗܘܘ، ܐܝܢܐ ܐܠܗܐ ܩܡ ܣܦܝ ܠܗܘܢ ܒܐܝܕ ܕܐܢܝ، ܡܣܒܒ ܐܢܝ ܥܒܕ ܠܗܘܢ ܚܕ ܓܘܢܚܐ ܓܘܪܐ ܕܪܩܘܒܠ ܕܗܘ ܡܠܟܐ ܕܝܗܝ ܕܝܗܘܐ ܚܕ ܐܢܫܐ ܨܦܝܝ. ܘܠܐ ܦܝܫ ܠܗ ܕܘܟܬܐ ܛܫܝܬܐ ܕܠܐ ܓܠܝܐ ܠܗ ܡܪܝܐ ܐܠܗܐ ܘܡܘܚܙܝܐ ܠܗ ܩܐ ܦܪ̈ܣܝܐ. ܗܠ ܕܡܘܫܟܚ ܠܗܘܢ ܠܩܝܣܐ ܕܙܩܝܦܐ ܛܘܡܪܐ ܘܛܘܫܝܐ ܒܓܢܬܐ ܕܝܪܩܐ. ܐܗܐ ܩܝܣܐ ܕܙܩܝܦܐ ܦܝܫܐ ܝܗܘܐ ܛܘܫܝܐ ܘܛܘܡܪܐ ܓܘ ܓܢܬܐ ܕܝܪܩܐ ܫܡܗ، ܝܥܢܝ ܚܕ ܒܘܣܬܢܐ ܫܡܗ ܒܘܣܬܢܐ ܕܝܪܩܐ، ܒܘܣܬܢܐ ܕܓܠܠܐ. ܒܐܡܪܐ ܝܠܗ ܩܬܢ، ܐܝܬ ܗܘܐ ܠܗ ܗܘ ܨܠܝܒܐ ܚܕ ܟܣܝܐ، ܝܥܢܝ ܟܣܝܬܐ، ܕܣܐܡܐ، ܐܝܟ ܡܕܟܪܬܐ ܕܪܒܢ ܣܛܪܬܝܩܘܣ، ܐܘ ܚܕ ܪܒܢ ܝܘܢܝܐ ܝܠܗ، ܟܬܝܒܐ ܝܠܗ ܐܘܦ ܐܘܢ ܡܢܕܝܢ̈ܐ ܬܫܥܝܬܐ، تاريخ، ܒܕܟܪܐ ܝܠܗ ܒܐܡܪܐ ܚܙܝܐ ܗܘܐ ܐܗܐ ܨܠܝܒܐ ܗܕܟܐ ܝܗܘܐ ܦܝܫܐ ܥܒܝܕܐ ܟܠ ܚܕ ܟܣܝܬܐ ܕܣܐܡܐ. ܐܘܟܝ؟ ܐܝܢܐ ܟܬܒܐ ܛܒܪܝ ܒܐܡܪܐ ܝܠܗ، ܐܘܦ ܐܘ ܟܬܒܐ ܛܒܪܝ ܝܠܗ ܐܘܦ ܐܘ ܚܕ ܡܢ ܬܫܥܝܬܢܝ̈ܐ، ܬܐܪܝܟܕܪ̈ܐ، ܕܦܝܫ ܠܗ ܡܘܬܒܐ ܩܝܣܐ ܕܙܩܝܦܐ ܓܘ ܚܕ ܣܢܕܘܩܐ ܕܕܗܒܐ ܘܛܘܡܪܐ ܓܘ ܓܢܬܐ، ܘܙܪܥ ܠܗܘܢ ܒܪܫܗ ܝܪܩܐ، ܝܥܢܝ ܓܠܠܐ، ܣܒܙܐ. ܡܢ ܗܕܟ ܟܐ ܦܐܫ ܩܪܝܐ ܕܘܟܬܐ ܝܪܩܐ، ܓܢܬܐ ܕܝܪܩܐ. ܗܘܕܪ ܠܗܘܢ ܦܪ̈ܣܝܐ ܣܢܕܘܩܐ ܪܒܐ. ܗܘ ܗܢܐ، ܗܘ ܪܒ ܚܝܠܘ̈ܬܐ ܕܦܪ̈ܣܝܐ ܕܫܩܝܠܐ ܠܗ ܐܘܪܫܠܡ. ܥܒܝܕ ܠܗ ܡܘܬܪܨ ܠܗ ܩܝܣܐ، ܣܒܒ ܐܝܬ ܗܘܐ ܪܒܐ ܡܢܕܝ ܩܕ ܣܢܕܘܩܐ ܩܕ ܡܬܝ ܗܘܐ ܓܘܗ ܠܒܠ ܗܘܐ ܠܗܘܢ ܩܐ ܡܠܟܐ. ܘܫܘܕܪ ܠܗܘܢ ܠܨܠܝܒܐ ܥܡ ܪܒܐ ܡܐܢ̈ܐ ܘܨܒܘܬ̈ܐ ܛܝܡܢ̈ܐ ܩܐ ܡܠܟܐ ܚܣܪܘ. ܫܘܕܪܐ ܠܗܘܢ ܡܢ ܐܘܪܫܠܡ ܩܬܗ. ܐܝܡܢ ܕܝܙܕܝܢ ܝܕܥ ܠܗ ܒܡܛܝܬܝܗܝ ܥܒܝܕ ܠܗ ܚܕ ܙܘܝܚܐ ܓܘܪܐ. ܝܙܕܢ ܡܢܝ ܝܗܘܐ؟ ܒܬܚܪܬܘܢ ܝܙܕܢ ܗܘ ܟܪܣܛܝܢܐ ܕܓܡܥܝ ܗܘܘ ܠܗܘܢ ܐܝܟ ܕܐܡܪܝ ܡܕܥܬܐ، ܣܟܬ ܡܢ ܟܪܣܛܝܢ̈ܐ ܝܗܒܠ ܗܘܐ ܠܗܘܢ ܩܐ ܡܠܟܐ. ܘܟܪܣܛܝܢ̈ܐ، ܐܝܡܢ ܫܡܥ ܠܗ ܩܕ ܕܘܪ ܩܝܣܐ ܕܨܠܝܒܐ ܘܡܐܢ̈ܐ ܩܕܝܫ̈ܐ ܡܛܐ ܠܗܘܢ ܡܢ ܐܘܪܫܠܡ ܬܡܐ، ܥܒܝܕ ܠܗ ܚܕ ܙܘܝܚܐ، ܥܒܝܕ ܠܗ ܚܕ ܫܕܠܚܢܐ، ܚܕ ܥܐܕܐ ܓܘܪܐ، ܚܕ حفلة ܓܘܪܬܐ. ܐܘܟܝ، ܙܘܝܚܐ ܓܘܪܐ. ܘܒܝܕ ܦܣܣܐ ܡܢ ܡܠܟܐ، ܘܫܩܠ ܠܗ دستور ܡܢ ܡܠܟܐ، ܫܩܠ ܠܗ ܚܕܐ ܣܗܡܐ ܡܢ ܕܗܘ ܨܠܝܒܐ. ܩܛܥ ܠܗ ܚܕ ܣܗܡܐ ܡܢ ܕܗܘ ܩܝܣܐ ܕܨܠܝܒܐ ܕܡܪܢ. ܘܒܚܪܬܐ ܡܘܕܥܪܐ ܠܗ ܩܐ ܡܠܟܐ. ܘܡܠܟܐ ܒܚܕ ܐܝܩܪܐ ܡܘܬܒ ܠܗ ܠܨܠܝܒܐ ܥܡ ܫܪܟܐ ܕܡܐܢ̈ܐ ܡܩܘܕܫ̈ܐ ܓܘ ܒܝܬ ܓܙܐ، ܝܥܢܝ ܓܘ خزينة ܚܕܬܐ ܕܒܢܝܐ ܝܗܘܐ ܓܘ ܩܛܝܣܦܘܢ. ܩܛܝܣܦܘܢ ܘܣܠܝܩ ܝܗܘܐ پایتخت ܕܦܪ̈ܣܝܐ ܒܗܘ ܙܒܢܐ. ܠܐ؟ ܡܕܐܢ ܕܐܕܝܘܡ ܝܘܡܐ ܕܝܠܗ ܦܝܫܐ. ܦܝܫܬܐ ܝܗܘܐ ܩܪܝܬܐ ܐܘܦ ܙܐ ܒܬܚܪܬܘܢ ܡܚܘܙܐ. ܡܚܘܙܐ ܩܪܝ ܗܘܐ ܠܗ ܩܛܝܣܦܘܢ، ܣܠܝܩ ܩܪܝ ܗܘܐ ܠܗ، ܡܕܝܢܐ ܩܪܝ ܗܘܐ ܠܗ، ܚܪܬܐ ܪ̈ܒܝܐ ܩܡ ܩܪܝ ܠܗ ܡܕܐܢ. ܗܠ ܐܕܝܘܡ ܝܘܡܐ ܡܕܐܢ ܝܠܗ. ܫܡܘܬ ܝܠܗ ܐܘܠܛܘܚ ܡܢ ܒܓܕܕ، ܐܘܠܛܘܚ ܡܢ ܒܓܕܕ ܝܠܗ ܚܕ سلمان پاک. ܩܪܝ ܠܗ ܐܕܝܘܡ سلمان پاک. ܐܘܟܝ. ܗܝ ܥܕܢܐ ܝܗܘܐ ܐܝܢ عاصمة، ܡܕܝܢܬܐ ܪܫܝܬܐ ܕܡܠܟܘܬܐ ܕܦܪ̈ܣܝܐ. ܦܐܡܪܐ ܡܘܬܒ ܠܗ ܒܣ ܩܝܣܐ ܕܨܠܝܒܐ. ܐܕܝܐ ܐܢܫܐ ܬܚܡܘܢܐ ܝܠܗ. ܐܝܬܢ ܐܚܢܢ ܒܬܚܪܬܘܢ ܐܢܐ ܩܪܝܘܢ ܙܐ ܩܬܘܟܘܢ ܬܫܥܝܬܐ ܕܡܪܝ ܐܕܝ، ܠܐ؟ ܓܘܗ ܙܐ ܒܬܚܪܐ ܝܠܗ ܐܘ ܕܝܠܗ ܟܬܝܒܐ ܬܫܥܝܬܐ ܩܕ ܨܠܝܒܐ ܕܡܫܝܚܐ ܡܠܟܬܐ ܗܠܝܢܐ، ܠܐ؟ ܝܡܐ ܕܡܠܟܐ ܩܘܣܛܢܛܝܢܘܣ ܫܢܬܐ 315. ܐܚܢܢ ܠܐܟܐ ܝܘܚ ܫܢܬܐ 600، 620، 630، 620. ܩܕܡܬܐ ܕܡܫܠܡܢ ܫܩܠܬܐ. ܬܡܐ ܝܗܘܐ ܫܢܬܐ 315. ܬܫܥܝܬܐ ܒܐܡܪܐ ܝܠܗ، ܬܫܥܝܬܐ ܒܐܡܪܐ ܩܕ ܡܠܟܬܐ ܗܠܝܢܐ ܚܫܠܗ ܠܐܘܪܫܠܡ ܘܛܘܥܝ ܠܗ ܒܬܪ ܨܠܝܒܐ ܕܡܪܢ، ܘܩܡ ܡܫܟܚܐ ܠܗ ܘܩܡ ܫܕܠܚܢܐ، ܩܡ ܠܒܠܐ ܠܗ. ܒܣ ܚܙܚ ܨܠܝܒܐ ܕܡܪܢ ܗܠ ܐܕܝܘܡ ܝܠܗ ܬܡܐ ܓܘ ܐܘܪܫܠܡ، ܒܬܪ 300 ܫܢ̈ܐ ܡܢ ܕܗܝܓܗ. ܡܒܝܘܢܐ ܡܠܟܬܐ، ܝܥܢܝ ܚܕ ܡܢ ܬܪܝ ܐܝܬܢ. ܝܢ ܡܠܟܬܐ ܗܠܝܢܐ ܠܐ ܩܡ ܠܒܠܐ ܠܗ، ܩܡ ܫܒܩܐ ܠܗ ܬܡܐ ܓܘ ܕܗܘ ܕܝܪܐ ܗܪ ܪܒܢܐ ܕܐܝܬ ܗܘܐ ܠܗ، ܩܡ ܡܬܒܐ ܠܗ ܓܘ ܐܘܪܫܠܡ ܓܘ ܕܗܘ ܥܘܡܪܐ ܕܩܝܡܬܐ. ܐܚܟܝ ܗܠܒܬ ܬܚܘܬ ܚܘܟܡܐ ܝܗܘܐ، ܡܣܒܒ ܐܘܪܫܠܡ ܬܚܘܬ ܚܘܟܡܐ ܕܪ̈ܗܘܡܝܐ ܝܗܘܐ، ܗܪ ܕܝܗ ܝܗܘܐ ܒܗܝ ܕܘܟܬܐ، ܩܡ ܫܒܩܐ ܠܗ ܬܡܐ. ܝܢ ܙܐ ܩܡ ܠܒܠܐ ܠܗ ܐܝܟ ܕܚܕܟܡܐ ܕܘܟܢ̈ܐ ܟܬܝܒܐ ܝܢܐ، ܩܡ ܠܒܠܐ ܠܗ ܡܢܗ ܠܐܣܛܢܒܘܠ، ܣܒܒ ܗܝܓܗ ܓܘ ܐܣܛܢܒܘܠ ܝܗܘܐ ܡܠܟܐ ܩܘܣܛܢܛܝܢܘܣ. ܫܘܢܝܐ ܗܘܐ ܦܝܬܚ ܕܝܗ ܡܢ ܪܗܘܡܐ ܩܐ ܐܣܛܢܒܘܠ. ܘܦܝܫܬܐ ܝܗܘܐ ܩܪܝܬܐ ܐܣܛܢܒܘܠ قسطنطينوبوليس، ܝܗܘܐ ܫܡܗ ܒܝܙܢܛܝܐ ܝܗܘܐ ܩܕܡܬܐ، ܢܣܒܐ ܕܡܠܟܐ ܩܘܣܛܢܛܝܢܘܣ ܕܝܗܘܐ ܥܒܝܕܗ ܩܬܗ ܗܢܐ عاصمة. ܝܢ ܙܐ ܠܘܒܠܬܐ ܗܘܐ ܬܡܐ، ܒܣ ܐܗܐ، ܐܢܐ ܬܪܝ ܠܐ ܝܢܐ ܒܕܒܩܐ ܡܘܕܠ. ܬܪܝ ܗܩܝܬ. ܒܚܙܚ ܒܠܟܐ ܒܬ ܐܬܝ ܠܢ معلومات ܐܚܪܢܐ، ܝܕܥܚ ܚܙܚ ܐܝ ܕܘܙ ܕܐܟܝ ܝܠܗ. ܐܝܢܐ ܕܘܪܚ ܒܠܐ ܕܘܢܐ ܒܐܡܪܐ، ܐܘ ܕܝܠܗ ܟܬܝܒܐ ܒܐܡܪܐ، ܕܝܠܗ ܒܬܚܪܐ ܒܝܘܡܢ̈ܐ ܐܗܐ ܡܢܕܝ ܗܘܐ ܠܗ ܩܘܡ ܠܗ. ܗܝܓܗ ܟܘܒܫ ܠܗܘܢ ܚܝܠܘ̈ܬܐ ܕܦܪ̈ܣܝܐ ܩܐ ܚܕܪܝܬܐ ܕܐܠܟܣܢܕܪܝܐ. ܐܘܝ، ܐܘܪܫܠܡ ܫܩܝܠܐ ܠܗܘܢ، ܨܠܐ ܠܗܘܢ ܚܫ ܠܗܘܢ ܠܡܨܪ، ܐܠܟܣܢܕܪܝܐ. ܐܝܟܐ؟ ܙܘܕܐ ܨܦܝܝ معلومات ܝܢܐ، ܓܘ ܕܐܗܐ ܟܬܒܐ. ܩܬܢ ܡܕܘܥܝ. ܚܫ ܠܗܘܢ ܒܐܡܪܐ ܩܕ ܐܙܠܝ ܫܩܠܝ ܠܗ ܐܠܟܣܢܕܪܝܐ ܓܘ ܡܨܪ. ܐܝ ܕܦܝܫܬܐ ܝܗܘܐ ܚܘܪܕܝܬܐ ܒܫܘܪ̈ܐ، ܐܝܬ ܗܘܐ ܠܗ ܫܘܪ̈ܐ ܪܡܐ. ܘܟܪܝܟܬܐ ܒܡܝ̈ܐ ܕܢܗܪܐ ܕܢܝܠܘܣ، ܢܗܪܐ ܕܢܝܠ، ܢܝܠܘܣ. ܘܐܝܬ ܗܘܐ ܠܗ ܬܪ̈ܥܐ ܚܣܝܢ̈ܐ، ܝܥܢܝ ܬܪ̈ܥܢܐ ܪܒܐ ܩܘܝ̈ܐ، ܚܣܝܢ̈ܐ، ܝܥܢܝ ܚܝܠܢ̈ܐ، ܩܘܝ̈ܐ. ܘܐܗܐ ܡܕܝܢܬܐ ܦܝܫܬܐ ܝܗܘܐ ܒܢܝܬܐ ܒܐܠܟܣܢܕܪܘܣ، ܡܠܟܐ ܐܠܟܣܢܕܪܘܣ. ܐܝܟ نصيحة ܕܐܪܝܣܛܘܛܠܝܣ ܡܠܦܢܗ، ܡܠܦܢܐ ܕܐܠܟܣܢܕܪܘܣ، ܐܡܝܪܗ ܗܘܐ ܩܬܗ ܒܢܬ ܗܕܟܐ، ܒܢܬ ܗܕܟܐ. ܘܚܘܪܕܝܐ ܠܗܘܢ ܩܐ ܚܕ ܙܒܢܐ، ܡܢܝ؟ ܦܪ̈ܣܝܐ، ܚܝܠܘ̈ܬܐ ܦܪ̈ܣܝܐ، ܘܠܐ ܡܨܝ ܠܗܘܢ ܫܩܠܝ ܠܗ. ܗܝܓܗ ܦܠܝܛ ܠܗ ܠܟܣܠܝܗܝ ܚܕ ܓܒܪܐ ܫܡܗ ܦܛܪܘܣ. ܘܐܨܠܗ ܝܗܘܐ ܡܢ ܒܝܬ ܩܛܪ̈ܝܐ، ܝܥܢܝ ܡܢ ܕܐܝܐ جزيرة قطر. ܐܘܐ ܦܛܪܘܣ ܐܬܝܐ ܝܗܘܐ ܠܐܠܟܣܢܕܪܝܐ ܗܐ ܡܢ ܣܘܪܘܬܗ ܩܐ ܩܢܝܬܐ ܕܝܘܠܦܢܐ ܒܚܩܠܐ ܕܦܝܠܣܘܦܝܐ. ܡܣܒܒ ܐܠܟܣܢܕܪܝܐ، ܐܝܟ ܕܗܠܐ ܩܬܘܟܘܢ ܠܐ ܝܘܢ ܐܡܝܪܗ، ܐܝܢܐ ܓܘ ܚܡܫܒܫܒܐ ܓܘ ܥܘܡܪܐ ܐܝܡܢ ܕܗܡܙܡܚ ܒܘܬ، ܓܘ ܟܬܒܐ ܕܓܠܝܢܐ ܕܝܘܚܢܢ، ܐܝ ܐܬܝܬܐ ܝܠܗ ܐܝܢ، ܐܠܟܣܢܕܪܝܐ ܝܗܘܐ ܚܕܐ ܡܕܝܢܬܐ ܕܝܘܠܦܢܐ، ܕܝܘܢܝ̈ܐ ܝܗܘܐ، ܚܘܬܟܡܐ ܕܝܘܢܝ̈ܐ ܝܗܘܐ. ܐܝܬ ܗܘܐ ܓܘܗ ܒܝܬ ܐܪ̈ܟܐ ܝܢ ܒܝܬ ܟܬܒ̈ܐ ܒܘܫ ܓܘܪܬܐ ܒܗܘ ܙܒܢܐ ܡܢ ܟܠܗ ܕܘܢܝܐ. ܘܚܕ ܣܗܡܐ ܓܘܪܐ ܡܢ ܕܐܢܝ ܟܬܒ̈ܐ ܦܝܫܝ ܗܘܘ ܝܗܒܐ ܡܢ ܡܕܝܢܬܐ ܕܣܪܕܝܣ ܓܘ ܝܘܢܢ، ܦܝܫܝ ܗܘܘ ܝܗܒܐ ܩܐ ܟܠܝܘܦܛܪܐ، ܕܝܗܘܐ ܚܒܪܬܐ ܕܡܠܟܐ ܕܝܘܢܝ̈ܐ ܒܗܘ ܙܒܢܐ. ܠܐ، ܐܝܟ ܐܝܬܢ ܬܫܥܝܬܐ ܕܟܠܝܘܦܛܪܐ ܘܐܝܬܢ ܦܝܠܡ ܕܥܒܝܕܝ ܝܢܐ ܒܥܕܢܗ، ܠܐ؟ ܦܝܠܡ ܒܬ ܕܐܟܝ ܢܦܠ ܠܗ ܒܚܘܒܐ ܘܡܠܟܐ ܕܝܘܢܝ̈ܐ ܘܠܐ ܡܕܡ ܘܬܡܐ ܡܕܡ. ܐܝܬܐ، ܠܕܗܝ ܥܕܢܐ ܦܫܟܫ ܝܗܒܐ ܠܗ ܗܝ ܒܝܬ ܐܪ̈ܟܐ ܫܡܬܐ، ܕܝܗܘܐ ܗܝ ܩܕܡܝܬܐ ܓܘ ܕܘܢܝܐ ܒܗܘ ܙܒܢܐ، ܩܡ ܝܗܒܠ ܠܗ ܩܬܗ، ܐܝܢ ܓܘ ܡܨܪ ܝܗܘܐ، ܦܐ ܩܡ ܡܬܐ ܠܗ ܒܢܝ ܠܗ ܩܐ ܕܘܟܬܐ ܓܘ ܐܠܟܣܢܕܪܝܐ. ܦܐ ܐܠܟܣܢܕܪܝܐ، ܗܠ ܐܬܝܬܐ ܕܡܫܠܡܢܘܬܐ ܡܛܝܬܐ ܬܡܐ، ܝܗܘܐ ܗܝ ܡܕܝܢܬܐ ܒܘܫ ܡܪܐ ܕܝܘܠܦܢܐ ܒܗܘ ܙܒܢܐ. ܗܠܒܬ ܩܕܡ ܡܢܗ ܝܗܘܐ ܢܝܢܘܐ ܕܐܝܬ ܗܘܐ ܠܗ ܒܝܬ ܐܪ̈ܟܐ، ܐܝܢܐ ܢܝܢܘܐ ܩܕܡ 1000 ܫܢ̈ܐ ܡܩܕܡ ܕܗܝܓܗ ܝܗܘܐ. ܒܘܫ ܙܘܕܐ. ܐܝܢܐ ܒܗܘ ܙܒܢܐ ܝܗܘܐ، ܒܐܗܐ ܙܒܢܐ ܕܝܠܗ ܫܢܬܐ 601، ܐܠܟܣܢܕܪܝܐ. ܦܐ ܐܗܐ ܦܛܪܘܣ ܡܢ ܩܛܪ ܚܝܫܐ ܝܗܘܐ ܗܘ ܙܥܘܪܐ ܓܘܢܩܐ، ܚܝܫܐ ܝܗܘܐ ܐܠܟܣܢܕܪܝܐ، ܙܐ ܒܠܟܐ ܒܒܗ ܓܘܪܐ ܝܗܘܐ ܡܢܕܝ ܫܘܕܪܗ ܗܘܐ، ܩܕ ܩܪܐ ܦܝܠܣܘܦܝܐ ܓܘ ܐܠܟܣܢܕܪܝܐ. ܐܝܬܐ ܐܗܐ ܚܙܝ ܡܘܕܝ ܝܠܗ ܥܒܕܐ. ܘܐܡܝܪܗ ܐܘܐ ܦܠܝܛ ܠܗ، ܐܢ ܚܘܪܕܝܢܐ ܡܕܝܢܬܐ ܠܐ ܡܨܝ ܫܩܠܝ ܠܗ. ܚܕ ܝܘܡܐ ܐܗܐ ܦܠܝܛ ܠܗ، ܐܗܐ ܦܛܪܘܣ، ܘܐܡܝܪܗ ܩܐ ܓܘܪܐ ܕܥܣܟܪ ܪܒ ܚܝܠܐ ܕܦܪ̈ܣܝܐ: ܐܢܐ ܬܣܠܘܡܐ ܝܘܢ ܐܗܐ ܡܕܝܢܬܐ ܩܬܘܟܘܢ. ܦܠܝܛ ܠܗ ܚܝܢ ܐܢܫ ܡܕܝܢܬܐ، ܠܐ؟ ܬܣܠܡ ܠܗ ܠܕܐܢ ܕܫܡܢܗ. ܘܐܗܐ ܦܛܪܘܣ ܚܕ ܡܢ ܝܘܡܢ̈ܐ ܡܘܫܟܚܐ ܝܗܘܐ ܓܘ ܚܙܢܐ ܕܐܫܛܪ̈ܐ ܕܒܝܬ ܐܪ̈ܟܐ ܕܡܕܝܢܬܐ. ܕܐܟܝ ܒܬ ܬܣܠܡ ܠܗ؟ ܐܡܪܐ ܐܘܐ ܚܕ ܝܘܡܐ ܩܕܡ ܕܐܝܢ، ܩܪܝ ܗܘܐ ܠܗ، ܫܘܠܗ ܩܪܝܬܐ ܦܝܠܣܘܦܝܐ، ܚܙܝܐ ܝܗܘܐ ܓܘ ܚܙܢܐ ܕܒܝܬ ܐܪ̈ܟܐ، ܚܙܢܐ ܕܟܬܒ̈ܐ، ܬܡܐ، ܚܕ ܟܬܒܐ، ܚܕ ܟܬܒܬܐ، ܣܪܝܛܬܐ ܒܫܘܠܡܐ ܕܟܬܒܐ. ܚܕ ܟܬܒܐ ܓܘ ܦܪܩܬܐ ܕܗܘ ܟܬܒܐ ܐܝܬ ܗܘܐ ܟܬܝܒܐ ܐܗܐ ܡܢܕܝ: ܐܝܡܢ ܕܩܘܡ ܐܘܠܨܢܐ ܥܠ ܐܠܟܣܢܕܪܝܐ، ܡܢ ܬܪܥܗ ܡܥܪܒܝܐ ܒܪܩܘܒܠ ܕܝܡܐ ܒܬ ܦܝܫܐ ܦܬܝܚܬܐ. ܐܗܐ، ܐܝܐ ܝܗܘܐ نقطة ضعف ܕܐܟܝ ܬܢܚ ܠܗ، ܗܘ ܢܘܩܙܐ ܕܙܒܘܢܘܬܐ ܕܡܕܝܢܬܐ. ܡܒܝܘܢܐ ܐܗܐ ܟܬܒܬܐ ܕܝܗܘܐ ܟܬܝܒܗ ܠܕܗܘ ܟܬܒܐ ܚܕ ملاحظة، ܡܒܝܘܢܐ ܚܕ مهندس ܝܗܘܐ ܕܝܗܘܐ ܗܘ ܒܢܝܐ ܒܠܟܐ ܡܕܝܢܬܐ. ܐܗܐ ܦܛܪܘܣ ܬܦܝܩܐ ܝܗܘܐ ܒܝܕ ܟܬܒܬܐ. ܘܐܝܡܢ ܕܦܪ̈ܣܝܐ ܐܬܐ ܠܗܘܢ ܩܡ ܚܕܪܝ ܠܗ ܘܠܐ ܡܨܝ ܫܩܠܝ ܠܗ، ܐܘܐ ܦܠܝܛ ܠܗ ܚܫ ܠܗ ܡܘܠܦ ܠܗ ܩܐ ܐܢܐ ܡܐܝܟܐ ܫܩܠܝ ܠܗ ܡܕܝܢܬܐ. ܡܨܝ ܫܩܠܝ ܠܗ. ܙܒܘܢܘܬܐ ܕܡܕܝܢܬܐ ܐܝܟܐ ܝܠܗ. ܣܒܒ ܕܝܗܘܐ ܚܙܝܐ ܡܢ ܓܒܐ ܕܝܡܐ. ܘܗܘܕܪܐ ܠܗܘܢ ܦܪ̈ܣܝܐ ܓܢܝܗܝ ܘܓܘܡܥ ܠܗܘܢ ܐܠܦ̈ܐ ܝܢ ܓܡܝ̈ܐ ܙܥܘܪ̈ܐ ܕܨܝܕ̈ܐ، ܘܬܝܒ ܠܗܘܢ ܓܘܝܗܝ ܒܩܕܡܬܐ ܓܠܕܐ ܕܡܘܪܝܫܐ، ܘܟܕ ܗܠܐ ܚܫܟܐ ܘܐܡܛܢܐ، ܘܚܒܝܛ ܠܗܘܢ ܥܡ ܐܠܦ̈ܐ ܕܨܝܕ̈ܐ. ܝܥܢܝ ܡܘ ܥܒܕ ܠܗܘܢ ܦܪ̈ܣܝܐ، ܗܝ ܥܕܢܐ ܚܝܠܘ̈ܬܐ ܦܪ̈ܣܝܐ، ܝܕܥ ܠܗܘܢ ܗܐ، ܝܥܢܝ ܡܢ ܓܒܐ ܡܢ ܬܡܐ ܒܘܫ ܗܣܢܝܐ ܝܠܗ ܫܩܠܬܐ، ܡܢ ܕܐܢܝ ܓܒܢ̈ܐ ܫܘܪܝ ܝܢܐ ܪܒܐ، ܣܒܒ ܢܦܠܬܐ ܝܠܗ ܠܝܡܐ، ܝܡܐ ܚܘܪܬܐ، ܡܢ ܕܐܢܝ ܓܒܢ̈ܐ ܪܒܐ ܚܝܠܢ̈ܐ ܫܘܪܝ ܘܠܐ ܡܨܝ ܠܗܘܢ ܥܒܕܝ ܗܘܘ. ܐܘܐ ܐܝܡܢ ܦܠܝܛ ܠܗ ܡܘܕܥ ܠܗ ܩܬܗ ܐܡܝܪܗ ܕܗܘ ܓܒܐ ܕܝܡܐ ܐܙܠܝܬܘܢ ܒܡܝ̈ܐ ܓܒܐ، ܬܡܐ ܬܪܥܐ ܠܐ ܝܠܗ ܗܕܟܐ ܚܝܠܢܐ ܡܨܝܬܘܢ ܫܩܠܝܬܘܢ. ܩܡ ܠܗܘܢ ܐܢܝ ܡܘ ܥܒܕ ܠܗܘܢ، ܫܩܠ ܠܗܘܢ ܛܘܪܨ ܠܗܘܢ ܦܢܝ ܗܢܐ ܓܡܝ̈ܐ ܙܥܘܪ̈ܐ، ܐܠܦ̈ܐ ܐܡܪܝ ܠܗ، ܝܥܢܝ ܠܘܬܟܐ، ܠܘܬܟܐ، ܘܚܪܬܐ ܚܕ ܝܘܡܐ ܩܕܡܬܐ ܓܠܕܐ، ܐܚܪܢܐ ܒܬܪ ܕܓܢܝܗܝ ܡܘܪܝܙܢ ܬܡܡ، ܒܛܫܘܐ ܣܪ، ܓܢܝܗܝ ܩܕܡܬܐ ܓܠܕܐ ܨܝܕ̈ܐ ܟܐ ܒܠܝܠܐ ܟܐ ܦܠܛܝ ܗܘܘ ܠܝܡܐ ܨܝܕܝ ܗܘܘ ܠܗ، ܦܐ ܡܘܪܝܫܐ ܓܠܕܐ ܩܕܡܬܐ ܓܠܕܐ ܐܬܝ ܗܘܘ ܗܠ ܚܫܟܐ، ܡܝܬܝ ܗܘܘ ܨܝܕ̈ܐ ܥܒܪܝ ܗܘܘ، ܚܒܝܛܐ ܠܗܘܢ ܓܢܝܗܝ ܡܢܗ ܡܢ ܕܨܝܕ̈ܐ ܘܥܒܪ ܠܗܘܢ. ܡܨܝ ܠܗܘܢ ܥܒܪܝ ܓܘ ܡܕܝܢܬܐ. ܚܕ ܣܗܡܐ ܡܢ ܥܣܟܪ ܕܝܗ، ܥܒܝܕܐ ܠܗܘܢ ܓܢܝܗܝ ܘܦܢܝ ܡܢܗ ܡܢ ܕܨܝܕ̈ܐ. ܥܒܪ ܠܗܘܢ ܡܪܐ ܐܝܡܢ ܕܥܒܪ ܠܗܘܢ ܓܘ ܡܕܝܢܬܐ ܩܛܝܠܐ ܠܗܘܢ ܟܠܗ ܐܢ ܢܛܘܪ̈ܐ ܕܬܪܥܐ، ܗܘ ܬܪܥܐ. ܩܡ ܩܛܠܝ ܠܗ ܢܛܘܪ̈ܐ ܕܬܪܥܐ، ܗܕܝ ܒܬ ܐܙܠܚ. ܡܪܐ ܟܕ ܗܠܐ ܚܫܟܐ ܘܐܡܛܢܐ، ܚܒܝܛ ܠܗܘܢ ܥܡ ܐܠܦ̈ܐ ܕܨܝܕ̈ܐ، ܝܥܢܝ ܥܡ ܓܡܝ̈ܐ ܕܨܝܕ̈ܐ، ܥܒܪ ܠܗܘܢ ܥܡܝܗܝ ܠܡܕܝܢܬܐ، ܩܛܠ ܠܗܘܢ ܠܢܛܘܪ̈ܐ ܕܬܪܥܐ، ܦܬܚ ܠܗܘܢ ܬܪܥܐ ܓܘ ܦܬܐ ܕܚܒܪ̈ܘܬܝܗܝ. ܠܩܛܝܠܐ ܠܗܘܢ ܟܠ حراس ܕܝܢܐ ܬܪܥܐ، ܦܬܝܚܐ ܠܗܘܢ ܬܪ̈ܥܢܐ ܘܩܪܝ ܠܗܘܢ ܚܒܪ̈ܘܬܐ ܬܝܡܘܢ. ܗܝܓܗ ܥܒܪܗ ܐܚܪܢܐ ܥܣܟܪ ܟܠܗ ܕܦܪ̈ܣܝܐ. ܘܡܘܕܥ ܠܗܘܢ، ܣܩ ܠܗܘܢ ܠܫܘܪܐ، ܡܘܕܥ ܠܗܘܢ ܡܢ ܫܘܪܐ ܒܘܬ ܓܠܝܒܘܬܐ ܕܚܣܪܘ. ܐܡܝܪܗ ܓܠܒ ܠܗ ܚܣܪܘ، ܫܩܝܠܐ ܠܗ ܡܕܝܢܬܐ. Okay؟ ܘܦܪܣ ܠܗܘܢ ܙܕܘܥܬܐ ܘܓܘ ܟܠ ܐܢܫ̈ܐ. ܟܕ ܐܝܬ ܗܘܐ ܬܡܐ ܓܡܝ̈ܐ ܪܒܐ، ܬܘ ܪܒܐ ܓܡܝ̈ܐ ܕܨܝܕ̈ܐ، ܚܙܝܬܘܢ ܕܘܟܢ̈ܐ ܕܝܗܘܝ، ܐܢܐ ܡܕܝܢܬ̈ܐ ܕܠܝܡܐ ܨܝܕܐ، ܟܐ ܗܘܝ ܓܡܝ̈ܐ ܪܒܐ ܬܡܐ ܠܡܪܙܐ ܕܝܡܐ. ܫܩܝܠ ܠܗܘܢ ܡܢ ܕܐܢܝ ܓܡܝ̈ܐ، ܡܘܬܒ ܠܗܘܢ ܓܘܝܗܝ ܚܙܢܬ̈ܐ، ܡܢ خزينة، ܝܥܢܝ ܡܢܕܝܢ̈ܐ ܕܐܝܬ ܗܘܐ ܓܘ خزينة ܕܥܕܬܐ ܘܕܡܠܟܘܬܐ ܙܐ. ܣܒܒ ܝܥܢܝ ܟܠ ܟܪܣܛܝܢܝܐ ܐܢܫ̈ܐ ܕܐܠܟܣܢܕܪܝܐ ܗܘ ܙܒܢܐ. ܡܘܬܒ ܠܗܘܢ ܓܘܝܗܝ ܓܙܐ ܕܥܕܬܐ ܘܥܘܬܪܐ ܕܪܘܪ̈ܒܢܐ ܒܥܠܬܐ ܕܡܥܪܩܬܝܗܝ ܒܝܡܐ. ܡܘܬܒ ܠܗܘܢ ܓܘ ܕܐܢܝ ܓܡܝ̈ܐ ܟܠ ܐܢ، ܗܘ ܕܘܠܬܐ ܕܐܝܬ ܗܘܐ، ܐܢ ܡܢܕܝܢ̈ܐ ܛܝܡܢ̈ܐ ܕܐܝܬ ܗܘܐ ܕܓܘ ܥܘܡܪܐ، ܐܘܦ ܙܐ ܕܓܘܪ̈ܢܐ ܕܡܕܝܢܬܐ. ܩܐ ܡܥܪܩܬܝܗܝ، ܠܒܠܬܝܗܝ ܠܡܠܟܘܬܐ، ܩܐ ܡܠܟܐ. ܐܝܢܐ ܚܕ ܦܘܚܐ ܚܝܠ، ܡܚܠܝܬܐ، ܠܐ، ܡܚܠܝܬܐ، ܐܢܝ ܓܠܛܝ. ܐܡܪܐ ܐܝܬ ܗܘܐ ܬܡܐ ܪܒܐ ܓܡܝ̈ܐ، ܐܢܫ̈ܐ ܕܡܕܝܢܬܐ، ܗܪ ܐܢܫ̈ܐ ܕܡܕܝܢܬܐ ܘܕܥܕܬܐ، ܒܥܐ ܠܗܘܢ ܡܥܪܩܝ ܠܗܘܢ، ܝܕܥ ܠܗܘܢ ܠܐ ܢܦܠܝ ܒܐܝܕܐ ܕܦܪ̈ܣܝܐ، ܒܥܐ ܠܗܘܢ ܡܥܪܩܝ ܠܗܘܢ ܐܢܐ ܡܢܕܝܢ̈ܐ ܛܝܡܢ̈ܐ ܕܐܝܬ ܗܘܐ ܠܗܘܢ. ܡܘܬܒ ܠܗܘܢ ܓܘ ܕܐܢܝ ܓܡܝ̈ܐ ܩܕ ܡܥܪܩܝ ܠܗܘܢ، ܐܝܢܐ ܡܘ ܗܘܐ ܠܗ؟ ܐܡܪܐ، ܐܝܢܐ ܚܕ ܦܘܚܐ ܚܝܠܢܐ ܫܩܝܠ ܠܗ ܠܓܡܝ̈ܐ، ܚܘܪܙܦܐ ܠܗ ܠܓܒܐ ܕܥܣܟܪ ܕܦܪ̈ܣܝܐ. Chance. ܐܢܝ ܒܥܝܐ ܡܥܪܩܝ ܗܘܘ ܚܕ ܓܗܐ ܐܚܪܢܐ، ܦܘܚܐ ܡܚܝ ܠܗ، ܘܢܦܠ ܠܗܘܢ ܒܐܝܕܐ ܕܐܢܝ ܦܪ̈ܣܝܐ. ܘܫܘܠܛܢ ܠܗܘܢ ܥܠܝܗܝ ܦܪ̈ܣܝܐ ܘܫܘܕܪܐ ܠܗܘܢ ܩܐ ܡܠܟܐ ܚܣܪܘ ܥܡ ܩܕܝܠܐ ܕܡܕܝܢܬܐ. ܡܕܝܢܬܐ ܝܐ ܟܐ ܝܘܪܐ ܟܠ ܡܕܝܢܬܐ ܩܕܝܠܐ، ܡܕܝܢܬܐ. ܝܥܢܝ ܫܩܝܠܐ ܠܢ ܗܕܐ ܗܘ. ܐܚܪܢܐ ܩܕܝܠܐ ܡܥܢܝܐ ܝܠܗ ܐܢܬ سيطر، ܐܢܬ ܬܠܘܩܢܐ ܫܘܠܛܢܐ. ܐܝܡܢ ܕܐܝܙܓܕܐ ܛܥܢܢܐ ܕܩܕܝܠܐ ܡܛܐ ܠܗ ܠܟܣ ܝܙܕܢ، ܝܙܕܢ ܕܝܗܘܐ ܓܘ ܟܣ ܡܠܟܐ، ܐܗܐ ܐܚܪܝܐ ܝܙܕܢ ܬܘܪܨ ܠܗ ܒܗܘ ܠܝܠܐ ܩܕܝܠܐ ܡܢ ܕܗܒܐ ܡܢ ܓܒܗ. ܡܢ ܓܒܐ ܕܕܗܒܐ ܘܫܘܕܪܐ ܠܗ ܩܐ ܡܠܟܐ ܩܕ ܩܢܝ ܗܘܐ ܒܘܫ ܙܘܕܐ، ܩܢܝ ܗܘܐ ܠܡܠܟܐ ܠܓܒܐ ܕܝܗ. ܘܝܕܥ ܠܗ ܡܢ ܕܗܒܐ. ܡܘܠܘܫܐ ܠܗ ܕܗܒܐ ܩܕܝܠܐ. ܟܕ ܦܪ̈ܣܝܐ ܚܪܕܘܝܐ ܗܘܘ ܠܐܘܪܫܠܡ، ܐܕܝ ܕܥܪ ܠܐܘܪܫܠܡ، ܝܗܘܕܝ̈ܐ ܣܢܝܢ̈ܐ، ܬܐ ܡܪܐ ܗܕܟܐ، ܗܠܒܬ ܠܐ، ܝܥܢܝ على كل، ܕܪܝ ܠܗܘܢ ܢܘܪܐ ܒܟܠܗ ܗܝܟܠܐ ܕܓܘܗ. ܐܘܪܫܠܡ ܐܝܡܢ ܕܚܙܐ ܠܢ إنه ܐܝܡܢ ܕܥܣܟܪ ܕܦܪ̈ܣܝܐ ܚܘܪܕܝܐ ܠܗܘܢ ܐܘܪܫܠܡ، ܝܗܘܕܝ̈ܐ ܕܓܘ ܐܘܪܫܠܡ ܕܪܝ ܠܗܘܢ ܢܘܪܐ ܓܘ ܗܝܟܠܐ، ܓܘ ܥܘܡܪ̈ܢܐ، ܘܒܗܘ ܝܘܩܕܢܐ ܐܘܦ ܥܕܬܐ ܕܩܝܡܬܐ ܦܝܫܠܗ ܡܘܚܪܒܬܐ. ܥܕܬܐ ܕܩܝܡܬܐ، ܐܕܝܐ ܦܝܫܐ ܝܠܗ ܚܪܬܐ ܗܠܒܬ ܬܘܪܨܐ ܠܗܘܢ ܡܢܕܪܫ. ܥܘܡܪܐ ܕܩܝܡܬܐ ܕܐܝܬܢ ܓܘ ܐܘܪܫܠܡ. ܗܝ ܥܕܬܐ ܕܦܝܫܬܐ ܝܗܘܐ ܒܢܝܬܐ ܒܩܘܣܛܢܛܝܢܘܣ ܡܠܟܐ ܘܗܠܝܢܐ ܝܡܗ. ܝܥܢܝ 300 ܫܢ̈ܐ ܡܢ ܩܕܡ ܕܗܝܓܗ. ܘܡܢܘܩܫܬܐ ܒܦܨܠܐ ܦܪܝܫܐ ܕܫܝܫܐ ܘܩܘܦܣܐ ܕܠܝܬ ܠܗܘܢ ܕܘܡܝܐ. ܢܘܩܫܬܐ ܒܕܐܢܝ قوس ܘܡܢܕܝܢ̈ܐ ܠܝܬܢ ܐܢ ܢܩܫܐ ܕܠܝܬ ܠܗܘܢ ܕܘܡܝܐ ܓܘ ܕܘܟܐ. ܐܝܢܐ ܩܕܠܐ ܩܡ ܡܚܪܒܝ ܠܗ. ܘܐܬܐ ܠܗܘܢ ܒܢܝ̈ ܨܠܘܒܐ، ܒܩܪܝܐ ܝܠܗ ܒܢܝ̈ ܨܠܘܒܐ ܩܐ ܝܗܘܕܝ̈ܐ، ܝܥܢܝ ܒܢܝ̈ ܡܚܝܢܐ ܕܙܩܝܦܐ، ܨܠܘܢܐ ܕܡܫܝܚܐ. ܒܢܝ̈ ܨܠܘܒܐ ܘܥܒܝܪܗܘܢ ܟܣ ܪܒ ܚܝܠܐ ܕܦܪ̈ܣܝܐ ܘܐܡܝܪܗܘܢ ܐܠܗ: ܟܠܗ ܕܗܒܐ ܘܣܐܡܐ ܘܚܙܢܐ ܕܐܘܪܫܠܡ ܦܝܫܐ ܝܢܐ ܡܘܬܒܐ ܬܚܘܬ ܩܒܪܐ ܕܝܫܘܥ. ܡܘܕܥ ܠܗܘܢ ܩܬܗ، ܐܡܝܪܗܘܢ ܩܐ ܕܗܘ، ܚܙܝ ܝܗܘܕܝ̈ܐ، ܐܝܬܢ ܪܒܐ ܝܥܢܝ ܚܙܢܬ̈ܐ ܡܢܕܝ ܡܘܬܒܐ ܬܚܘܬ ܩܒܪܐ ܕܝܫܘܥ، ܝܥܢܝ ܗܘ ܩܒܪܐ ܕܡܪܢ ܝܫܘܥ ܡܫܝܚܐ ܓܘܗ، ܬܚܘܬ ܩܒܪܐ ܕܝܫܘܥ. ܐܗܐ ܟܠܗ ܒܢܝܫܐ ܕܡܚܪܒܝ ܕܘܟܬܐ ܕܩܒܪܐ. ܩܡܘ؟ ܩܕ ܐܙܠ ܡܚܪܒ ܠܗ ܩܒܪܐ ܕܡܪܢ ܝܫܘܥ ܡܫܝܚܐ، ܝܗܘܕܝ̈ܐ. ܝܗܒ ܠܗ ܪܒ ܚܝܠܐ ܐܠܗ ܦܣܣܐ ܕܚܦܪܝ، ܐܡܝܪܗ ܣܝܡܘܢ ܚܦܘܪܘܢ. ܘܚܦܝܪ ܠܗܘܢ ܐܝܟ ܬܠܬܐ ܕܪ̈ܝܐ ܠܚܕܪ̈ܘܢܐ ܕܩܒܪܐ. ܘܡܘܫܟܚ ܠܗܘܢ ܚܕ ܓܘܪܢܐ ܥܠܗ ܐܗܐ ܟܬܝܒܬܐ. ܓܘܪܢܐ ܕܡܥܡܘܕܝܬܐ، ܓܘܪܢܐ ܝܥܢܝ ܚܕ ܢܩܝܪܐ ܟܐܦܐ، ܐܝܟ ܗܘܣ، ܢܩܝܪܐ ܓܘ ܟܐܦܐ ܝܥܢܝ ܟܐ ܩܪܝ ܠܗ ܓܘܪܢܐ. ܟܬܝܒܬܐ ܥܠܗ ܗܕܟܐ: ܐܗܐ ܝܠܗ ܓܘܪܢܐ ܕܝܘܣܦ ܒܘܠܘܛܐ، ܝܥܢܝ ܡܠܘܟܐ، ܗܘ ܕܝܗܒ ܠܗ ܩܒܪܗ ܩܐ ܦܓܪܐ ܕܝܫܘܥ. ܝܘܣܦ، ܬܚܪܘܬܘܢ ܓܘ ܐܘܢܓܠܝܘܢ ܦܝܫ ܠܗ ܟܬܝܒܐ ܒܣܘ، ܒܐܡܪܐ ܝܠܗ ܐܝܡܢ ܕܡܪܢ ܝܫܘܥ ܡܫܝܚܐ ܩܡ ܡܨܠܝ ܠܗ ܡܢ ܙܩܝܦܐ، ܐܬܐ ܠܗ ܝܘܣܦ ܕܡܢ ܪܡܐ، ܡܢ ܡܬܐ ܕܪܡܐ، ܫܩܠ ܠܗ ܦܓܪܗ، ܗܘ ܡܢ ܢܝܩܕܝܡܘܣ، ܚܫ ܠܗܘܢ، ܝܠܗܘܢ ܟܘܪ̈ܟܐ ܩܡ ܟܪܟܝ ܠܗ، ܩܡ ܡܬܝ ܠܗ ܓܘ ܚܕ ܩܒܪܐ ܕܓܢܗ ܕܝܗ ܗܘܐ. ܐܢܫܐ ܙܢܓܝܢ ܐܝܬ ܗܘܐ ܠܗ ܬܡܐ ܒܘܣܬܢܐ، ܣܒܒ ܒܐܡܪܐ ܩܘܪܒܐ ܝܗܘܐ ܐܝܢ، ܩܡ ܡܬܝ ܠܗ ܬܡܐ. ܐܝܬ ܡܒܝܘܢܐ ܩܕ ܝܘܣܦ ܙܐ ܒܬܪ ܗܕܟ ܛܠܒ ܠܗ ܐܝܡܢ ܡܐܬ ܡܬܝ ܠܗ ܬܡܐ. ܐܘܟܝ، ܐܘܦ ܗܘ ܡܘܬܒܢ ܬܡܐ. ܦܐ ܐܗܐ ܓܘܪܢܐ ܝܗܘܐ ܡܒܝܘܢܐ ܦܓܪܐ ܘܓܪܡܐ ܕܗܘ ܝܘܣܦ ܓܘܗ. ܟܬܝܒܐ ܝܢܐ ܥܠܗ ܐܗܐ ܝܠܗ ܓܘܪܢܐ ܕܝܘܣܦ، ܗܘ ܕܝܗܒ ܠܗ ܩܒܪܐ ܩܐ ܦܓܪܐ ܕܡܪܢ ܝܫܘܥ، ܦܓܪܐ ܕܝܫܘܥ. ܐܝܡܢ ܕܪܒ ܚܝܠܐ ܝܕܥ ܠܗ ܒܨܢܥܬܐ ܘܦܢܕܐ ܕܝܗܘܕܝ̈ܐ، ܒܬܪ ܗܕܟ ܪܒ ܚܝܠܐ ܝܕܥ ܠܗ ܩܕ ܐܢܝ ܟܠܗ ܠܐ ܝܗܘܐ ܩܐ ܒܘܬ ܩܕ ܗܘ ܡܫܟܚ ܗܘܐ ܚܙܝܢܐ ܩܬܗ، ܐܝܢܐ ܩܕ ܡܒܚܪܝ ܗܘܐ ܠܗ ܩܒܪܐ، ܝܕܥ ܠܗ ܩܕ ܐܝܐ ܝܗܘܐ، ܣܒܒ ܠܐ ܚܙܐ ܠܗܘܢ ܗܝܟ ܚܙܝܢܐ ܡܢܕܝܢ̈ܐ ܕܝܗܘܐ ܒܐܡܪܐ. ܛܪܝܕܐ ܠܗ ܒܝܫܐܝܬ، ܩܡ ܪܕܦ ܠܗܘܢ، ܩܡ اضطهاد ܩܡ ܥܒܕ ܠܗܘܢ ܪܒܐ ܚܪܒܐ. ܘܟܕ ܚܒܪܐ ܡܛܐ ܠܗ ܠܝܙܕܢ، ܝܙܕܢ ܟܪܣܛܝܢܐ ܕܝܢ، ܡܘܕܥ ܠܗ ܩܐ ܡܠܟܐ ܒܘܬ ܒܝܫܘܬܐ ܕܝܗܘܕܝ̈ܐ. ܘܦܘܩܕ ܠܗ ܕܥܘܬܪܝܗܝ ܘܕܘܠܬܝܗܝ ܘܩܢܝܢܝܗܝ ܦܝܫܝ ܫܩܝܠܐ ܡܢܗ. ܐܢܝ ܕܝܗܘܘ ܒܚܝܐ ܓܘ ܬܡܐ ܓܘ ܡܠܟܘܬܐ ܦܪܣܝܐ ܓܗ. ܬܘܠܐ ܫܩܠܐ ܡܢܗ. ܗܝܓܗ ܦܝܫܝ ܡܚܝܐ ܠܙܩܝܦܐ. ܦܝܫܝ ܫܩܝܠܐ ܡܢ ܕܝܗ ܘܡܚܝܐ ܠܙܩܝܦܐ. ܐܝܢܐ ܕܝܠܢܐܝܬ ܒܘܬ ܦܓܪܐ ܕܝܘܣܦ، ܕܦܩܝܕܐ ܝܗܘܐ ܡܢ ܩܕܡ ܡܘܬܗ، ܕܦܐܫ ܗܘܐ ܡܘܬܒܐ ܦܓܪܗ ܩܘܪܒܐ ܠܩܒܪܐ ܕܡܪܢ ܡܫܝܚܐ، ܗܝܓܗ ܛܠܒ ܠܗ ܝܙܕܢ ܡܢ ܡܠܟܐ ܕܝܗܒܠ ܦܣܣܐ ܕܒܫܪܐ ܒܒܢܝܬܐ ܕܥܕܬܐ ܕܐܘܪܫܠܡ. ܐܡܝܪܗ ܗܒܠܝ ܦܣܣܐ ܙܘܙ̈ܐ ܡܢܕܝ ܐܙܠܢ ܒܢܢ ܥܕܬܐ ܕܩܡ ܡܩܕܝ ܠܗ ܐܢܝ ܝܗܘܕܝ̈ܐ. ܣܒܒ ܐܡܝܪܗ ܩܡ ܡܩܕܝ ܠܗ. ܘܫܘܕܪܗ ܙܘܙ̈ܐ ܕܠܐ ܚܘܫܒܘܢܐ، ܘܚܘܕܬܐ ܠܗ، تعمير ܥܒܝܕܐ ܠܗ ܒܟܠ ܫܘܦܪܐ، ܘܐܘܦ ܙܐ ܒܢܐ ܠܗ ܥܕܬܐ ܘܕܝܪܐ ܒܟܠ ܦܢܝܬܐ. ܒܣ ܒܚܙܝܐ ܝܬܘܢ، ܠܐܟܐ ܒܟܠܚ ܐܕܝܐ، ܒܚܙܝܐ ܝܬܘܢ ܩܕ ܟܡܐ ܐܝܬ ܗܘܐ ܠܢ ܐܚܢܢ، ܝܥܢܝ ܐܢܫ̈ܐ ܕܝܢ، ܗܠܒܬ ܓܘ ܡܠܟܘܬܐ ܦܪܣܝܐ، ܟܡܐ ܡܢܕܝ ܥܒܝܕܐ ܝܢܐ ܓܘ ܐܘܪܫܠܡ. ܐܚܢܢ ܐܕܝܐ ܠܝܬ ܠܢ ܗܝܟ ܡܢܕܝ ܓܘ ܐܘܪܫܠܡ. ܐܘܦ ܚܕ ܕܘܟܬܐ ܠܝܬ ܠܢ. ܩܘܦܛܝ̈ܐ ܐܝܬ ܠܗܘܢ، ܝܘܢܝ̈ܐ ܐܝܬ ܠܗܘܢ، ܐܪ̈ܡܢܝܐ ܐܝܬ ܠܗܘܢ، ܠܡܕܐ ܪ̈ܗܘܡܝܐ ܐܝܬ ܠܗܘܢ، ܣܘܪ̈ܝܢܝܐ ܐܝܬ ܠܗܘܢ، ܐܪ̈ܡܢܝܐ ܐܝܬ ܠܗܘܢ، ܐܘܪ̈ܘܣܢܝܐ ܐܝܬ ܠܗܘܢ، ܐܚܢܢ ܗܝܟ ܡܢܕܝ ܠܝܬ ܠܢ. ܘܐܚܢܢ ܒܥܕܢܐ ܙܐ ܟܡܐ ܡܢܕܝܢ̈ܐ ܥܒܝܕܐ، ܗܘ ܝܙܕܢ ܠܗ ܕܝܢ ܝܗܘܐ. ܥܕܬܐ ܕܝܢ ܝܗܘܐ ܘܕܡܠܬܐ ܕܝܢ ܝܗܘܐ. ܕܝܠܗ ܚܝܫܐ ܒܢܝܐ ܘܚܘܕܬܐ ܘܬܘܓܒܪܬܐ. ܠܝܬ. ܚܙܝܐ ܝܬܘܢ ܕܐܟܝ ܣܘܕܢ̈ܐ ܡܢܕܝܢ̈ܐ ܝܢܐ، ܐܢ ܕܘܙܘܬܐ ܐܗܐ ܬܫܥܝܬܐ ܐܦܢ ܟܪܝܘܬܐ ܝܢܐ ܪܒܐ ܝܠܗ مكثفة، ܪܒܐ ܝܠܗ، ܪܒܐ ܚܒܪ̈ܢܐ، ܪܒܐ معلومات ܐܝܬܢ ܓܘܗ.